ܘܚܨܝܢܐ ܘܫܠܡܐ ܠܐ ܩܚܪܬܐ ܒܟܠܝܟܘ، ܐܝܟܐ ܕܟܬܗܬܘ ܒܒܬܬܟܘ ܒܡܪܥܝܬܐ ܕܐܠܡܢܝܐ ܘܠܪܘܠ ܒܡܪܥܝܬܐ ܕܐܠܡܢܝܐ، ܓܠܒܐ ܦܨܝܚܝܐ ܢܐ ܒܗܪܓܐ ܬܪܝ ܬܦܝܬܝ، ܝܘܡܐ ܕܐܪܒܥܐ، ܕܟܬܘܐ ܠܝ ܗܘ ܗܪܓܐ ܩܕܡܝܐ ܕܘ ܩܪܝܢܐ ܕܛܘܪܣ ܡܡܠܠܐ، ܐܬ ܡܢ ܡܠܦܢܐ ܦܝܠܝܦܘ ܝܠܘܦܝܕܢ ܘܡܠܦܢܝܕܢ، ܕܗܘܠܠܟܘ ܠܐ ܩܚܪܬܐ ܗܪܓܐ ܒܙܡܝܪܬܐ، ܒܩܢܐ ܘܒܪܓܙܐ. ܓܠܒܐ ܓܠܒܐ ܒܫܪܐ ܦܨܝܚܝܐ ܢܐ ܒܘ ܡܝܕܢܐ ܐܕܝܘܡܐ، ܕܐܠܗܐ ܕܒܝܠܢ ܚܝܠܐ ܡܝ ܕܝܪܐ ܕܡܪܝ ܝܥܩܘܒ، ܓܡ ܕܘܡܝܢܐ ܥܡܝܟܘ ܒܘ ܛܘܪܣ ܡܡܠܠܐ ܘܒܘ ܩܪܝܢܐ. ܐܠܐ ܡܩܡ ܕܡܫܪܝܢܐ ܒܘ ܗܪܓܐ ܥܡ ܝܠܘܦܐ ܕܝܕܢ ܒܝ ܕܝܪܐ، ܓܕܡܝܢܠܟܘ ܐܝ ܙܡܝܪܬܐ ܕܐܢ ܫܦܪܢܐ ܣܘܚܪܐ ܬܠܝ، ܕܟܬܝܐ ܟܬܘܒܬܐ ܡܚܣܝܐ ܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܘܠܒܢܝ، ܘܥܢܘܝܐ ܕܡܪܕܐ ܕܟܬܘܐ ܡܠܦܢܐ ܪܒܐ ܝܕܥܬܢܐ، ܘܥܢܘܝܐ ܩܕܝܫܐ ܒܥܕܬܝܕܢ ܒܐܘܡܬܝܕܢ ܐܝ ܣܘܪܝܝܬܐ. ܡܘܚܐ ܦܨܝܚܝܐ ܢܐ ܒܘ ܫܘܪܝܐ ܕܘ ܗܪܓܐ، ܕܡܝܢܐ ܐܘ ܩܠܢܐ ܘܕܦܗܡܝܢܐ ܐܟ ܚܒܪܝܕܐ ܟܡܢܐ ܡܩܡ ܕܡܝܢܐ ܐܘ ܩܠܐ، ܟܘܪܚܡܢܐ ܚܫܡܐ ܟܪܝܐ ܘܟܬܘܢܐ ܕܩܘܩܢܘܣ، ܒܕܦܐ ܕ215، ܘܚܐ ܕܪܚܡ ܕܐܡܪ ܥܡܝܢܐ، ܗܘܚܐ ܒܟܪܝܐ، ܠܐ ܟܠ ܡܝܕܐ ܓܘ ܩܪܝܢܐ، ܒܣ ܒܟܪܝܐ ܕܕܝܢܐ ܐܝ ܩܝܡܝܕܐ ܡܢܝܐ، ܟܕܝܢܐ ܟܠܝܢܐ ܚܣܝܐ ܕܘܠܒܢܝ ܨܠܘܬܐ ܥܡܢ، ܟܬܘܐ ܒܘ ܙܥܦܪܢ، ܒܝ ܕܝܪܐ ܕܡܪܕܐ، ܡܩܪ ܘܚܡܘ ܐܘ ܝܘܠܦܢܐ، ܡܩܪ ܘܚܡܘ ܐܘ ܠܫܢܐ ܣܘܪܝܝܐ، ܟܬܘܐ ܡܝ ܡܪܕܝܢ، ܒܣ ܐܝ ܚܘܒܝܕܐ ܠܘ ܠܫܢܐ ܣܘܪܝܝܐ ܙܬܪܡܐ ܟܠܝܢܐ ܗܘܐ، ܘܗܪܓܝܐ ܡܬܠܝܐ ܛܘܦܣܝܐ ܠܟܠ ܚܣܝܐ، ܠܟܠ ܩܠܝܪܝܩܝܐ، ܠܟܠ ܕܝܪܝܐ، ܠܟܠ ܪܚܘܡܐ ܕܝ ܥܕܬܐ ܕܕܝܪܐ ܘܕܘ ܥܡܝܕܢ ܐܘ ܣܘܪܝܝܐ، ܡܬܠܐ ܓܠܒܐ ܓܠܒܐ ܪܒܐ ܗܘܐ ܐܘ ܡܢܚܐ ܕܝ ܡܥܠܝܘܬܐ ܕܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܘܠܒܢܝ. ܐܢ ܫܦܪܢܐ ܣܘܚܪܐ ܬܠܝ، ܠܐ ܫܦܪܢܟ ܡܕܪܫܬܐ. ܟܐܡܪ ܐܝܕܐ ܢܫܐ ܟܪܚܡܝ ܣܘܚܪܬܐ ܒܝܪܬܐ، ܝܥܢܝ ܩܨܪܐ، ܟܐܡܪ ܐܘܢܐ ܠܐ ܟܘܪܚܡܢܐ ܗܢܝ، ܚܕܝ ܕܪܒܐ ܕܟܘܪܚܡܢܐ ܐܝ ܡܕܪܫܬܐ. ܟܐܡܪ ܐܗ ܩܨܪܐ، ܟܐܡܪ ܟܡܬܢܚܝ ܠܘ ܦܓܪܐ، ܘܟܐܡܪ ܐܠܐ ܐܝ ܡܕܪܫܬܐ ܟܡܬܢܚܐ ܐܝ ܪܘܚܐ. ܗܘܚܐ ܐܝ ܙܒܕܐ ܕܡܝܠܗ ܓܕܡܢܠܟܘ ܝܐ، ܠܐ حرف بحرف ܓܕܡܢܠܟܘ ܝܐ. ܐܢ ܦܝܫܢܐ ܒܓܘ ܣܘܚܪܬܐ ܠܐ ܡܩܪܒܢ ܠܝ ܡܐܟܘܠܬܐ. ܟܐܡܪ ܐܝܕܐ ܦܝܫܢܐ ܒܓܘ ܕܐ ܩܨܪܐ، ܟܐܡܪ ܐܘ ܡܝܕܢܐ ܠܐ ܟܒܝܠܝ ܡܘܟܠܐ، ܠܐ ܟܡܥܫ ܠܝ. ܕܠܐ ܦܘܠܚܢܐ ܘܟܫܝܪܘܬܐ ܠܐ ܡܬܝܬܝܐ ܢܫܝܢܬܐ. ܟܐܡܪ ܕܠܐ ܦܘܠܚܢܐ، ܕܠܐ ܫܘܓܠܐ ܘܕܠܐ ܟܫܝܪܘܬܐ، ܝܥܢܝ ܝܘܠܦܢܐ، ܟܐܡܪ ܡܘܟܠܐ ܠܐ ܟܡܝܩܕܡܐ، ܠܐ ܟܡܝܬܗܘܝܐ ܠܢܫܐ. ܥܡܠܐ ܩܕܡܐ ܕܟܫܝܪܘܬܐ ܒܥܬܝ ܬܚܬܐ ܢܗܝܪܬܐ. ܟܐܡܪ ܐܘ ܥܡܠܐ، ܐܘ ܥܒܕܐ ܩܕܡܝܐ ܕܝ ܟܫܝܪܘܬܐ، ܟܐܡܪ ܐܘ ܐܢܣܢ ܕܒܥ ܝܘܠܦܢܐ ܢܗܝܪܐ. ܝܥܢܝ ܐܘ ܐܢܣܢ ܐܝܢܐ ܩܐ ܕܒܥ ܐܘ ܝܘܠܦܢܐ، ܐܝ ܟܫܝܪܘܬܐ ܘܐܘ ܡܝܕܐ ܐܚܪܢܐ ܓܩܬܠܐ ܝܐ. ܕܒܝܬ ܝܘܠܦܢܐ ܡܝܒܠܘܠܝ ܠܝܠܘܦܘܬܐ ܟܫܝܪܬܐ. ܟܐܡܪ ܐܘ ܝܘܠܦܢܐ ܓܡܝܬܗܘܝܠܝ ܝܐ ܘܠܝܠܘܦܘܬܐ ܟܫܝܪܬܐ. ܣܟܠܘ ܚܫܟܝ ܘܗܝ ܐܝܕܚܬܐ. ܟܐܡܪ ܐܝ ܣܟܠܘܬܐ، ܟܐܡܪ ܥܬܡܐ ܝܐ، ܘܟܐܡܪ ܐܘ ܝܘܠܦܢܐ، ܐܝ ܟܫܝܪܘܬܐ، ܟܐܡܪ ܐܝ ܐܝܕܚܬܐ ܣܬܢܐ ܢܘܗܪܐ ܝܐ، ܢܘܗܪܐ ܝܐ، ܒܗܪܐ ܝܐ ܠܟܠܝܢܐ. ܟܐܡܪ ܐܝ ܣܟܠܘܬܐ، ܐܝ ܓܗܠܬ ܪܙܝܐ، ܐܘ ܝܘܠܦܢܐ ܐܝܕܚܬܐ، ܐܠܗܐ ܣܝܡ ܕܥܝܫ. ܚܝܐ ܬܝܚܐ ܡܕܪܫܬܐ. ܘܐܝ ܡܕܪܫܬܐ ܣܬܢܐ ܥܝܫܐ حتى ܕܩܘܕܪܝܢܐ ܡܝܕܝܢܐ ܒܗܪܐ ܘܝܘܠܦܢܐ ܡܝܢܐ. ܚܝܐ ܘܢܘܗܪܐ ܘܡܥܠܝܘܬܐ، ܗܘܫܟܝ ܚܝܡܒܘ ܒܡܕܪܫܬܐ. ܟܐܡܪ ܐܝ ܡܕܪܫܬܐ ܟܝܒܐ ܚܝܐ، ܟܝܒܐ ܒܗܪܐ ܘܟܝܒܐ ܡܥܠܝܘܬܐ، ܚܟܡܘܬܐ ܠܕܪܓܐ ܥܠܝܐ. ܪܚܡܢܐ ܠܗ، ܪܚܡܢܐ ܠܗ، ܪܚܡܢܐ ܠܗ ܠܡܕܪܫܬܐ. ܟܐܡܪ ܟܪܚܡܢܐ ܠܗ، ܟܪܚܡܢܐ ܠܗ، ܘܟܪܚܡܢܐ ܐܝ ܡܕܪܫܬܐ. ܟܠܝܢܐ ܟܪܚܡܝܢܐ ܐܝ ܡܕܪܫܬܐ، ܡܘܚܐ ܥܡ ܚܕܕܐ ܟܡܓܪܒܝܢܐ ܕܝܘܠܦܝܢܐ ܘܕܥܘܡܩܝܢܐ ܒܘ ܛܘܪܣ ܡܡܠܠܐ، ܒܘ ܓܪܡܛܝܩܝ، ܒܘ ܝܘܠܦܢܐ، ܒܘ ܩܪܝܢܐ ܕܘ ܠܫܢܐ ܣܘܪܝܝܐ، ܕܘ ܠܫܢܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܘܕܩܘܕܪܝܢܐ ܩܛܦܝܢܐ ܦܝܪܐ ܡܘ ܝܘܠܦܢܐ ܕܐܢܐ ܐܒܗܬܝܕܢ ܐܩܕܝܫ̈ܐ. ܐܝ ܝܠܘܦܐ ܕܟܬܢܐ ܐܪܟܐ ܒܬܪܐ ܕܝ كاميرا، ܒܬܪܐ ܕܘ Facebook ܠܐ ܟܚܙܝܢܐ ܠܗ، ܒܣ ܥܡ ܚܕܕܐ ܓܕܡܝܢܐ ܥܕܐ ܐܘ ܩܠܢܐ ܒܬܘ ܓܡܫܪܝܢܐ ܒܘ ܗܪܓܐ. ܐܢ ܫܦܪܢܐ ܣܘܚܪܐ ܬܠܝ. ܐܢ ܫܦܪܢܐ ܣܘܚܪܐ ܬܠܝ، ܠܐ ܫܦܪܢܟ ܡܕܪܫܬܐ. ܐܢ ܫܦܪܢܐ ܚܪܬܐ، ܠܐ ܡܩܪܒܢ ܠܝ ܡܐܟܘܠܬܐ. ܐܢ ܦܝܫܢܐ ܒܓܘ ܣܘܚܪܬܐ، ܠܐ ܡܩܪܒܢ ܠܝ ܡܐܟܘܠܬܐ. ܕܠܐ ܦܘܠܚܢܐ ܘܚܫܝܪܘܬܐ، ܠܐ ܡܬܝܬܝܐ ܠܢܐ ܙܝܘܢܬܐ. ܕܠܐ ܦܘܠܚܢܐ ܘܚܫܝܪܘܬܐ، ܠܐ ܡܬܝܬܝܐ ܠܢܐ ܙܝܘܢܬܐ. ܥܡܠܐ ܩܕܡܘܬ ܚܫܝܪܘܬܐ، ܒܥܬܝܕܬܐ ܢܗܝܪܬܐ. ܥܡܠܐ ܩܕܡܘܬ ܚܫܝܪܘܬܐ، ܒܥܬܝܕܬܐ ܢܗܝܪܬܐ. ܕܒܝܬ ܝܘܠܦܢܐ ܡܝܒܠܘܠܝ ܠܝܠܘܦܘܬܐ ܟܫܝܪܬܐ. ܕܒܝܬ ܝܘܠܦܢܐ ܡܝܒܠܘܠܝ ܠܝܠܘܦܘܬܐ ܟܫܝܪܬܐ. ܣܟܠܐ ܘܚܫܟܐ ܝܪܝܕܬܐ، ܢܘܪܐܝܬܐ ܟܗܝܢܬܐ. ܣܟܠܐ ܘܚܫܟܐ ܝܪܝܕܬܐ، ܢܘܪܐܝܬܐ ܟܗܝܢܬܐ. ܬܝ ܒܬ ܣܟܠܐ ܘܬܝ ܚܝܕܬܐ، ܚܝܬܝ ܡܕܪܫܬܐ. ܬܝ ܒܬ ܣܟܠܐ ܘܬܝ ܚܝܕܬܐ، ܚܝܬܝ ܡܕܪܫܬܐ. ܚܝ̈ܐ ܘܢܘܪܐ ܘܡܥܠܝܘܬܐ، ܗܘ ܫܟܝܚܝܢ ܒܡܕܪܫܬܐ. ܚܝ̈ܐ ܘܢܘܪܐ ܘܡܥܠܝܘܬܐ، ܗܘ ܫܟܝܚܝܢ ܒܡܕܪܫܬܐ. ܪܚܡܢܐ ܠܗ، ܪܚܡܢܐ ܠܗ، ܪܚܡܢܐ ܠܗ ܠܡܕܪܫܬܐ. ܪܚܡܢܐ ܠܗ، ܪܚܡܢܐ ܠܗ، ܪܚܡܢܐ ܠܗ ܠܡܕܪܫܬܐ. ܬܘܕܝ ܣܓܝ، ܘܩܘܠܢܐ ܢܩܕ ܟܡܝ ܬܘܡܪ ܒܠܟܝ ܒܩܝܢܬܐ ܐܫܡܐ ܕܟܡܝ ܫܚܠܦܐ ܡܕܘܟܬܐ ܠܕܘܟܬܐ ܥܡ ܩܒܘܠ ܟܬܠܢ ܫܘܚܠܦܐ ܒܩܝܢܘܬܐ ܐܝܕܢ، ܒܣ ܐܬܐ ܩܝܢܬܐ ܕܝܠܦܢܐ ܘܠܐ ܡܝ ܦܛܪܝܪܟܘܬܐ، ܘܩܝܢܬܐ ܕܟܬܝܐ ܦܫܝܛܬܐ، ܟܠܢܐ ܕܩܘܕܪܝܢܐ ܕܡܝܢܐ ܥܡ ܚܕܕܐ، ܕܠܘܓܘ ܕܨܘܒܐ ܕܒܝܠܢ ܚܝܠܐ، ܟܠ ܗܪܓܐ ܒܘܫ ܘܪܘܝ ܓܡܝܕܝܢܐ ܩܘܠܐ ܥܕܬܢܝܐ ܐܘ ܝܘܠܦܢܝܐ ܐܘ ܡܪܕܘܬܢܝܐ، ܕܥܡ ܚܕܕܐ ܕܡܝܢܐ ܠܗ ܘܕܦܗܡܝܢܐ ܘܣܘܟܠܝܕܐ، ܡܘܚܝ ܕܕܘܠܟܘ ܩܘܩܢܘܣ ܟܝܒܐ ܐܩ ܩܘܠܢ̈ܐ ܟܠܗ ܬܪܘܐ ܕܐܝܡܐ ܩܡܘܬܝܟܘ ܕܥܡ ܚܕܕܐ ܕܙܡܪܝܢܐ ܘܒܬܪ ܡܫܪܝܢܐ ܒܘ ܗܪܓܐ. ܟܝܒܟܘ ܕܣܘܚܕܐ، ܐܝܘܠܘܦܐ ܟܬܐ ܗܪܓܐ ܕܡܫܐ ܬܠܫܒܥ ܥܠܠܬܚ، ܐܚܢܐ ܓܡܕܘܡܝܢܐ ܥܡܝܟܘ ܒܘ ܬܘܪܘܣ ܡܡܠܐ. ܒܗܪܓܐ ܕܐܕܝܘܡܐ ܕܡܚܬܢܐ ܐܝܘܠܘܦܝܕܢ ܒܘ Facebook ܕܝ ܕܝܪܐ ܕܡܪܝ ܝܥܩܘܒ، ܚܘܙܝܢܐ ܐܘ ܗܪܓܐ ܕܘ ܬܘܪܘܣ ܡܡܠܐ ܡܛܝܢܐ ܠܦܘܬܐ ܕܫܬ، ܟܬܝܐ ܥܠ ܙܘܥܐ ܘܢܩܘܫܘܬܐ ܘܢܘܩܙܐ. ܘܗܪܓܐ ܕܐܕܝܘܡܐ ܐܫܡܗ ܙܘܥܐ، ܢܩܘܫܘܬܐ ܘܢܘܩܙܐ. ܓܘܚܙܝܢܐ ܐܘ ܗܪܓܢܐ ܚܕ ܗܪܓܘܝܐ، ܒܣ ܐܦܘ ܠܘܓܝܕܐ ܬܠܘܬܘܢܐ، ܙܘܥܐ، ܢܩܘܫܘܬܘܢܐ ܘܢܘܩܙܐ. ܓܘܚܙܝܢܐ ܡܢܗ ܐ ܙܘܥܐ، ܡܢܗ ܢܩܘܫܘܬܐ ܘܡܢܗ ܐܘ ܣܘܟܘܠܐ ܕܐܢ ܢܘܩܙܐ. ܐܝܢܐ ܩܕ ܚܝܪܝܢܐ ܒܘ ܟܬܘܒܐ، ܐܘܢܐ ܟܬܘܒܐ ܟܝܬܘ ܩܡܘܬܝ، ܐܠܘܗܬܘ ܟܝܬܘ ܘܪܩܐ، ܟܬܠܢ ܥܡܘܕܐ، ܟܬܠܢ ܬܪܝ، ܟܬܠܢ ܬܠܘܬܐ. ܘܠܠܥܠ ܟܬܝܒܐ ܒܘ ܥܡܘܕܐ ܩܡܝܐ ܟܬܝܒܐ ܙܘܥܐ، ܘܒܘ ܥܡܘܕܐ ܕܬܪܝ ܟܬܝܒܐ ܢܩܘܫܘܬܐ، ܘܒܘ ܥܡܘܕܐ ܕܬܠܘܬܐ، ܐܘ ܒܠܘܚܝܬܐ ܕܬܠܘܬܐ، ܟܬܝܒܐ ܢܘܩܙܐ ܕܫܡܗ̈ܐ. ܙܘܥܐ، ܢܩܘܫܘܬܐ ܘܢܘܩܙܐ ܟܬܝܐ ܟܬܝܒܐ. ܐܬܡܠ ܒܘ ܗܪܓܝܕܢ ܐܘ ܩܡܝܐ ܥܠ ܐܝ ܐܠܦ ܒܝܬ ܥܠ ܐ ܙܘܥܐ، ܟܚܘܙܝܢܐ ܟܬܠܢ ܬܠܘܬܐ ܡܕܢ̈ܐ، ܐܕܝܘܡܐ ܓܡܝܕܝܢܐ ܠܗ ܙܘܥܐ. ܐܝܢܐ ܩܐ ܕܡܝܢܐ ܙܘܥܐ ܐܘ ܗܪܓܐ ܩܡܝܐ، ܐܝ ܠܘܚܐ ܘܐܝ ܟܡܪܐ ܐܫܡܐ ܪܚܘܩܐ ܝܘܢ ܡܚܕܕܐ، ܓܠܒܐ ܟܬܘܒܐ ܠܝ ܡܪܡܝ ܠܐ ܓܠܒܐ ܒܩܪܝܚܘܬܐ ܚܘܙܢ ܗܘܐ، ܘܠܘ ܐܘ ܗܪܓܐ ܩܡܘܬܝܟܘ ܝܐ، ܡܘܚܐ ܐܕܝܘܡܐ ܐܫܡܐ ܡܩܕܡ ܠܢ، ܘܒܘ ܚܝܠܐ ܕܐܠܗܐ ܐܕܝܘܡܐ ܗܫ ܬܘܛܪ ܡܘ ܗܪܓܐ ܩܡܝܐ ܓܘܚܘܙܝܢܐ ܘܕܩܘܕܪܝܢܐ ܕܦܗܡܝܢܐ ܙܬܪ ܡܚܕܕܐ. ܐܙ ܙܘܥܐ ܟܕ ܡܪܠܢ ܟܡܝܢܐ ܦܬܘܚܐ، ܐ. ܕܬܪܝ ܙܩܦܐ، ܙܩܦܐ، ܐܘ. ܕܬܠܬܐ ܪܒܨܐ، ܐܝ. ܕܐܪܒܥܐ ܚܒܨܐ، ܐܝ. ܘܕܚܡܫܐ ܥܨܨܐ، ܟܘܐ، ܐܘ. ܦܬܘܚܐ، ܐ. ܙܩܦܐ، ܐܘ. ܡܚܝܬܘ ܒܠܐ ܗܪܟܐ ܟܡܝܢܐ ܙܩܦܐ ܒܙܝ ܟܬܒܝܢܐ، ܒܣ ܐܘ ܪܬܡܐ ܟܡܝܢܐ ܠܗ ܟܕ ܟܬܝܐ ܟܬܝܒܐ ܣܡܟܬ. ܠܐ ܬܝܐ ܣܡܟܬ، ܙܝܐ، ܒܣ ܐܝ ܙܝ ܕܟܘܝܐ ܒܘ ܠܫܢܐ ܣܘܪܝܝܐ ܟܡܝܢܐ ܫܠܝܬܐ، ܝܥܢܝ ܕܠܐ ܗܘܐ ܙܘܥܐ ܥܠ ܐܝ ܙܝ، ܕܐܝܡܐ ܟܘܝܐ ܐܘ ܪܬܡܝܕܐ، ܐܘ ܡܐܡܪܝܕܐ ܟܡܝܫܚܠܦ ܠܣܡܟܬ. ܚܘܪܘ ܕܡܝܢܐ ܡܬܠܐ، ܣܟܝ. ܣܟܝ، ܠܝܒܐ ܙܘܥܐ، ܟܡܝܫܚܠܦ ܠܣܡܟܬ. ܙܩܝܦܐ، ܠܝܒܐ ܙܘܥܐ، ܟܡܝܫܚܠܦ ܠܣܡܟܬ. ܚܙܩܝܐܝܠ، ܠܝܒܐ ܙܘܥܐ، ܟܡܝܫܚܠܦ ܠܣܡܟܬ. ܒܣ ܐܝܢܐ ܩܕ ܡܝܢܐ ܙܟܝ، ܐܝܢܐ ܩܕ ܡܝܢܐ ܙܟܘܬܐ، ܥܠ ܕܟܝܒܢ ܙܘܥܐ، ܐܘ ܪܬܡܐ ܕܝ ܙܝ ܟܦܝܫ. ܟܕܝܢܐ ܩܕ ܕܘ ܡܙܡܘܪܐ ܕܝ ܪܚܡ ܥܠܐ ܡܟܐ ܡܝܢܐ، ܐܝܢܐ ܩܕ ܩܡܛܝܢܐ تزكى ܒܕܝܢܝܟ. تزكى. ܟܡܝܢܐ ܟܕ ܣܡܟܬ، ܒܣ ܟܬܒܝܢܐ ܬܘ ܙܝ ܟܘܦ ܐܠܦ. ܐܝ ܙܝ ܥܠ ܟܬܝܐ ܫܠܝܬܐ ܕܠܐ ܙܘܥܐ، ܟܬܒܝܢܐ ܙܝ، ܒܣ ܩܪܝܢܐ ܣܡܟܬ. ܡܘܚܐ ܟܡܝܢܐ ܦܬܘܚܐ، ܐ. ܙܩܦܐ، ܐܘ. ܪܒܨܐ، ܐܝ. ܚܒܨܐ، ܐܝ. ܥܨܨܐ، ܐܘ. ܗܢܝ ܐܙ ܙܘܥܝܢܐ. ܟܬܠܢ ܚܡܫܐ ܙܘܥܐ، ܗܢܝ ܘܐܘܫ ܡܬܐ، ܐܝܢܐ ܩܕ ܒܘ ܓܪܡܛܝܟܐ ܪܡܚܠ ܕܥܘܡܩܝܢܐ، ܠܐ ܟܡܝܢܐ ܡܚܝܬܘ ܐ، ܐܝ، ܐܘ، ܐܘ، ܟܡܝܢܐ ܚܝܬܘ ܦܬܘܚܐ، ܚܝܬܘ ܪܒܨܐ، ܚܝܬܘ ܥܨܨܐ، ܡܘܚܐ ܟܠܙܡ ܐܢ ܫܡܘܠܢܝ ܕܝܠܦܝܢܐ ܠܗ ܥܠ ܒܝܢܐ ܟܕܝܕܪ ܒܒܘ ܗܪܓܐ ܩܡܘܝ ܕܬܘܪܨ ܡܡܠܠܐ، ܡܕܘܠܢ ܐܘ ܦܘܠܓܐ ܕܐܢ ܐܬܘܬܐ، ܓܓܪܝܬܐ، ܠܫܢܝܬܐ، ܚܟܝܬܐ، ܣܦܬܢܝܬܐ، ܟܠܙܡ ܗܢܝ ܕܝܠܦܝܢܐ ܠܗ حتى ܕܩܘܕܪܝܢܐ ܡܕܘܡܝܢܐ ܒܘ ܗܪܓܐ ܬܘܪܨ ܡܡܠܠܐ. ܐܫܥܝܐ. ܐܝܕܐ ܕܘܬܝܢܐ ܠܘ ܥܡܘܕܐ ܕܬܪܝ، ܟܕ ܐܘ ܥܡܘܕܐ ܩܡܘܝܐ ܟܬܝܒܐ ܙܘܥܐ، ܒܘ ܥܡܘܕܐ ܕܬܪܝ ܟܡܝܢܐ ܢܩܫܬܐ. ܙܘܥܐ ܐܕܥܝܢܐ ܦܬܘܚܐ، ܐ. ܙܩܦܐ، ܐܘ. ܢܩܫܬܐ. ܢܩܫܬܐ. ܒܘ ܗܪܓܝܕܝ ܟܡܓܪܒܢܐ ܗܕܝ ܗܕܝ ܕܠܐ ܡܠܙܢܐ، ܝܥܢܝ ܟܝܬܘ ܡܢܝܗܝ ܫܪܘܝܐ ܝܢܐ، ܟܝܬܘ ܡܢܝܗܝ ܠܐ ܬܢܐ ܥܡܘܩܐ، ܘܗܢܝ ܕܟܬܢܐ ܝܠܝܦܐ ܒܠܟܐ ܐܘ ܗܪܓܐ ܗܕܝ ܗܕܝ ܝܠܗ ܫܢܝܗ، ܒܣ ܟܡܓܪܒܢܐ بشكل ܡܣܥܝܐ، ܕܠܐ ܗܢܝ ܕܠܐ ܟܘܕܥܝ ܕܠܐ ܝܠܦܝ، ܘܕܠܐ ܗܢܝ ܕܟܘܕܥܝ ܣܬܢܐ ܕܡܝ ܠܐ ܬܝܐ ܒܣܝܡܐ، ܗܕܝ ܗܕܝ ܟܡܗܠܟ ܐܘ ܗܪܓܐ. ܟܬܒ ܡܠܘܫܐ ܡܪܐ ܠܣܬܢܐ، ܐܡܝ سيدنا ܡܕܘܡ، سيدنا ܡܕܘܡ ܝܐ، ܝܥܢܝ ܗܘܚܐ ܟܬܒܝ ܗܘܐ ܠܝ ܒܣ ܦܨܝܚܘܝܐ ܢܐ غلبة، ܕܟܝܬܘ ܚܘܒܐ ܒܣܝܡܘܬܐ، ܠܐ ܒܣ ܒܘ ܘܩܬܢܐ، ܟܝܬܘ ܡܢܝܗܝ ܝܕܥ ܒܠܟܐ ܒܘ ܦܘܠܚܢ̈ܐ ܐܘ بغير ܡܕܢ̈ܐ، ܒܣ ܒܬܪ ܟܝܬܘ إمكان ܒܘ يوتيوب ܐܘ ܒܘ فيسبوك ܕܝ ܕܝܪܝܕܢ، ܟܝܒܢ ܚܝܪܝܢܐ ܢܩܐ ܚܪܬܐ، ܒܗܪܓܢܝ ܒܙܒܢܐ، ܒܘܩܬ ܕܟܬܠܢ ܙܒܢܐ، ܐܘ ܠܘ ܙܒܢܐ ܕܥܬܝܕ ܟܠܗ ܟܕܘܢ ܒܘ يوتيوب، ܐܝܡܢ ܕܒܥܝܢܐ ܟܝܒܢ ܕܥܪܝܢܐ ܠܗ. ܢܩܫܬܐ ܒܘ ܗܪܓܐ ܐܘ ܒܘ ܥܡܘܕܐ ܩܡܘܝܐ ܡܡܠܠܢ ܦܬܘܚܐ، ܐ. ܢܩܐ ܟܚܙܝܢܐ ܒܦܢܩܝܬܐ، ܟܚܙܝܢܐ ܢܘܩܙ̈ܐ. ܟܚܙܝܢܐ ܢܘܩܙ̈ܐ ܗܪܟܐ ܘܬܡܐ. ܙܘܥܐ، ܡܕܝܠܢ، ܕܡܝܢܐ ܡܡܠܠܢ ܦܬܘܚܐ، ܘܗܢܝ ܙܘܥܝܢܐ، ܘܦܬܘܚܐ ܐܝܐ. ܐܢ ܢܩܫܬܐ ܡܢܗ، ܙܘܥܐ ܢܘܩܙܐ ܠܠܥܠ ܘܢܘܩܙܐ ܠܠܬܚܬ، ܟܘܐ ܡܢ، ܟܘܐ ܐ. ܟܕ ܐܝ ܕܪܒܐ، ܒܐ، ܒܐ. ܢܘܩܙܐ ܠܠܥܠ، ܢܘܩܙܐ ܠܠܬܚܬ، ܢܘܩܙܐ ܠܠܥܠ، ܢܘܩܙܐ ܠܠܬܚܬ. ܗܢܝ ܟܡܝܢܐ ܠܗ ܢܩܫܬܐ. ܟܝܬܘ ܗܡ ܟܡܝ ܦܬܘܚܐ. ܘܐܝܢܐ ܩܕ ܟܬܒܝܢܐ ܗܡ ܟܡܚܬܝ ܐܙ ܙܘܥܐ، ܐ، ܐܘ، ܐܝ، ܐܝ، ܐܘ. ܘܐܝܢܐ ܩܕ ܚܝܪܝܢܐ ܒܟܬܒܐ، ܐܘ ܚܕ ܟܬܝܐ ܝܠܝܦܐ ܕܡܝܢܐ ܒܦܢܩܝܬܐ ܒܚܘܣܝܐ، ܢܘܩܘܣܐ ܝܢܐ ܓܠܒܐ ܐܠ ܙܘܥܐ. ܡܢ ܟܝܬܘ؟ ܟܝܬܘ ܢܩܘܫܘܬܘ. ܟܚܙܝܢܐ ܒܢ ܐܬܘܬܘ دائما ܢܘܩܙܐ ܝܢܐ ܟܝܬܘ. ܕܡܝܢܐ ܒܘ ܙܩܘܦܘ، ܙܩܘܦܘ، ܡܢܝܘ ܐܘ. ܐܝ ܕܪܒܘ ܟܡܚܬܝܢܐ ܐܘ؟ ܚܘܪܘ ܗܪܟܐ، ܗܢܘ ܗܬܐ ܐܬܘܬܘ ܝܘ، ܢܘܩܙܘ ܠܠܥܠ ܠܠܬܚܬ، ܚܙܘ ܚܕܝܒ̈ܐ، ܠܠܥܠ ܠܠܬܚܬ، ܡܘ ܟܘܐ؟ ܟܘܐ ܐ، ܟܘܐ ܦܬܘܚܘ. ܐܘ ܙܩܘܦܘ ܣܬܢܐ، ܕܡܝܢܐ ܐܘ، ܗܢܘ ܕܡܝܢܐ ܐܬܘܬܘ ܝܘ. ܥܠ ܡܝ ܐܬܘܬܘ ܟܡܝܬܚܬܝ؟ ܬܪܝ ܣܪܛܘܢ̈ܐ، ܬܪܝ ܚܛܘܛ̈ܐ ܢܥܝܡ̈ܐ، ܥܘܝܓܘ، ܥܠ ܡܝ ܐܬܘܬܘ. ܚܕܝ ܕܪܒܘ ܡܠܢ ܒܒܐ، ܠܠܥܠ ܠܠܬܚܬ، ܗܘܟܐ ܣܬܢܐ، ܒܘܒܘ. ܚܙܘ، ܒܘܒܘ. ܐܕܝܘܡ ܐܢܐ ܩܕ ܚܙܝܢܐ ܐܢ ܢܘܩܙܢ̈ܝ ܠܝܬܘ ܦܬܘܚܘ ܙܩܘܦܘ ܐܥܠܝܗ، ܡܝܟܘ ܟܘܕܥܝܢܐ ܗܬܐ ܐ ܝܘ، ܗܬܐ ܐܘ ܝܘ؟ ܢܘܩܙܘ ܠܠܥܠ ܠܠܬܚܬ، ܐ ܝܘ. ܬܪܝ ܢܘܩܙ̈ܐ ܡܣܘܝ̈ܐ، ܥܘܝܓܐ ܐܫܡܘ، ܥܠ ܡܝ ܐܬܘܬܘ؟ ܚܕ ܗܪܟܐ، ܚܕ ܗܪܟܐ ܡܢܝܘ؟ ܐܘ ܝܘ، ܐܘ. ܐܝܢܐ ܩܕ ܚܙܝܢܐ ܠܗ ܒܐܦܢ ܩܝܬܘ، ܫܡܘܫ̈ܐ، ܫܡܫܝܘܬܘ، ܓܘ ܟܠܝܬܘ، ܟܒܥܝܬܘ ܩܪܝܬܘ، ܐܝܢܐ ܩܕ ܚܙܝܬܘ ܚܒܪܘ ܕܡܝܬܘ ܡܢܗ ܗܢܝ، ܠܠܥܠ ܠܠܬܚܬ ܐ ܝܘ. ܬܪܝ ܥܘܝܓܐ ܥܠ ܡܝ ܐܬܘܬܘ؟ ܐܘ ܝܘ. ܓܕܘܬܝܢܐ ܠܐܘܪܒܘܣܘ، ܡܢ ܡܠܢ ܐܘܪܒܘܣܘ؟ ܐܘܪܒܘܣܘ، ܐܝ ܝܘ. ܐܘܪܒܘܣܘ، ܐܝ ܝܘ. ܚܕܝ ܕܪܒܘ ܗܪܟܐ ܬܪܝܢܐ، ܚܕܝ ܕܪܒܘ ܐܘ ܐܘ ܟܬܠܗ ܬܪܝ ܥܘܝܓܐ ܥܠ ܡܝ ܐܬܘܬܘ؟ ܚܙܘ ܗܬܐ ܐܬܘܬܘ ܝܘ، ܐܘܪܒܘܣܘ ܐܝ ܕܪܒܘ ܝܘ؟ ܬܪܝ ܡܣܘܝ̈ܐ ܐܠܘ ܠܠܬܚܬ. ܬܪܝ ܡܣܘܝ̈ܐ ܠܠܬܚܬ. ܐܘ ܟܝܬܘ ܗܢܘ ܟܡܝܢܐ ܠܗ ܪܒܘܣܘ ܐܪܝܟܘ. ܒܘ ܠܫܢܘ ܕܘ ܡܡܠܘ ܒܘ ܬܘܪܘܝܘ ܟܡܝܢܐ ܪܒܘܣܘ ܝܪܝܟܘ، ܒܘ ܟܬܘܒܢܘܝܘ ܡܢ ܟܡܝܢܐ؟ ܪܒܘܣܘ ܐܪܝܟܘ. ܐܪܝܟܘ ܝܥܢܝ ܡܥܢܝܕܐ ܝܪܝܟܘ. ܚܙܘ ܬܪܝ ܣܪܛܘܢ̈ܐ، ܬܪܝ ܚܛܘܛ̈ܐ ܡܣܘܝ̈ܐ ܠܠܬܚܬ ܡܝ ܐܬܘܬܘ، ܐܘ ܟܝܬܘ ܟܪܝܐ. ܗܬܐ ܐܬܘܬܘ، ܚܙܘ ܐܘ ܝܪܝܟܘ ܬܪܝ ܡܣܘܝ̈ܐ ܝܢܐ، ܐܘ ܟܪܝܘ ܬܪܝܢܐ ܠܠܬܚܬ ܡܝ ܐܬܘܬܘ، ܒܣ ܟܥܘܓܝܢܐ ܠܗ. ܚܕܝ ܕܪܒܘ ܕܡܝܢܐ ܐܝܢܘ، ܐܝܢܘ. ܡܚܬܝܢܐ ܠܗ ܬܪܝ ܡܣܘܝ̈ܐ ܠܠܬܚܬ ܡܝ ܐܘܠܦ ܗܪܟܐ ܡܢ ܗܘܝ؟ ܐܪܝܟܘ. ܪܒܘܣܘ ܐܪܝܟܘ، ܝܥܢܝ ܝܪܝܟܘ، ܐܘ ܡܘܪܐ، ܠܐ ܟܡܝܢܐ ܡܘܪܐ، ܡܘܪܐ. ܗܪܟܐ ܟܡܝܢܐ ܐܝܢܘ. ܗܪܟܐ ܟܡܝܢܐ ܡܘܪܐ. ܠܠܬܚܬ ܡܝ ܐܬܘܬܘ ܚܙܘ، طبيعي ܗܪܟܐ ܐܘܕܐ ܠܐ ܟܡܚܬܝܢܐ، ܒܣ ܐܢܘ ܟܬܘܠܝ ܠܝ ܥܠ ܐܝܕܝ ܚܝܦܘ ܟܙܝܘ، ܐܝܢܐ ܩܕ ܗܘܐ ܢܩܘܫܘܬܘ، ܚܘܪܘ، ܗܘܟܐ. ܬܪܝ ܠܠܬܚܬ ܡܝ ܐܬܘܬܘ، ܝܥܢܝ ܐܝ ܕܪܒܘ ܟܬܒܝܢܐ ܗܢܘ، ܬܪܝ ܠܠܥܠ ܡܝ ܡܝܡ ܙܩܘܦܘ ܝܘ، ܘܬܪܝ ܠܠܬܚܬ ܡܝ ܪܝܫ ܪܒܘܣܘ ܡܢ؟ ܟܪܝܘ. ܬܪܝ ܣܪܛܘܢ̈ܐ ܠܠܬܚܬ ܡܝ ܐܬܘܬܘ ܒܣ ܥܘܝܓܐ. ܒܘ ܣܘܪܝܘ ܥܘܝܓܐ ܡܢܝܘ؟ ܥܩܝܡܐ ܐܘ ܦܬܝܠܐ. ܟܡܝܢܐ ܠܗ ܥܘܝܓܐ، ܒܘ ܫܟܠܢܘ ܟܘܐ ܪܒܘܣܘ، ܗܢܘ ܟܘܐ ܙܩܘܦܘ. ܘܬܪܝ ܡܣܘܝ̈ܐ ܠܠܬܚܬ ܡܝ ܐܬܘܬܘ ܡܢ ܟܘܐ؟ ܪܒܘܣܘ ܝܪܝܟܘ، ܐܝܡܪ، ܐܝܢܘ، ܐܝܙܠ. ܐܘܟܝ؟ ܒܬܪ ܟܬܠܢ ܐܘܚܒܘܣܘ، ܐܘܚܒܘܣܘ، ܡܢ ܡܠܢ ܐܘܚܒܘܣܘ؟ ܐܝ، ܐܘܚܒܘܣܘ، ܡܢ ܟܬܠܢ؟ ܕܡܝܢܐ ܠܠܬܚܬ ܡܝ ܐܬܘܬܘ، ܡܢܝܘ؟ ܚܕ ܐܝ ܕܪܒܘ ܐܘ ܙܩܘܦܘ، ܬܪܝ ܥܘܝܓܐ ܠܠܥܠ ܡܝ ܐܬܘܬܘ، ܗܘܟܐ ܐܘܚܒܘܣܘ، ܐܝ ܐܝ، ܬܪܝܢܐ، ܡܢܝܘ؟ ܬܪܝܢܐ ܠܠܬܚܬ ܡܝ ܐܬܘܬܘ. ܚܕ ܐܝ ܕܪܒܘ ܕܡܝܢܐ ܥܝܬܘ. ܚܘܪ ܥܝܬܘ. ܬܪܝ ܠܠܬܚܬ ܡܝ ܐܬܘܬܘ ܡܢ ܟܘܐ؟ ܟܘܐ ܐܝ، ܟܘܐ ܚܒܘܣܘ. ܘܐܘ ܫܟܠܢܘ ܕܐܢ ܢܩܘܫܘܬܘ ܕܘ ܚܒܘܣܘ، ܗܢܘ ܡܢܝܘ؟ ܚܒܘܣܘ، ܚܒܘܣܘ ܟܪܝܘ. ܚܒܘܣܘ ܟܪܝܘ. ܐܘܪܒܘܣܘ ܟܬܠܗ ܝܪܝܟܘ ܘܟܬܠܗ ܟܪܝܘ. ܒܣ ܒܘ ܫܟܠܢܘ ܚܒܘܣܘ ܒܣ ܟܪܝܘ. ܢܩܘܫܘܬܘ ܚܒܘܣܘ ܟܪܝܘ ܟܬܠܗ. ܕܥܘܪܝܢܐ ܢܩܚܪܬܘ ܐܥܠܝܗ ܠܫܢ. ܫܩܘܢܐ ܒܘ ܗܢܐ ܒܘ ميكروفون. ܟܠ ܥܠܡܐ ܡܢ ܦܘܕܘ ܟܝܬܘ، ܡܢ ܦܘܕܘ ܟܕܝܫܝܐ ܒܘ ܟܝܬܘ. ܘܟܘ ܥܐܕܐ ܬܝ ܟܪܘܙܢ ܡܠܝܢܐ ܘܠܐ ܒܣ ܪܡܬܐ ܟܕܢ ܒܘܟܐ. ܘܐܢ ܫܐ ܠܗ ܒܘ ܚܝܠܐ ܕܐܠܗܐ ܐܘ ܗܢܐ ܐܘ ܩܘܠܐ ܓܕ ܗܘܐ ܩܪܝܚܐ ܓܠܒܐ. Okay؟ ܐܫܥܝܐ ܒܣ ܬܠܬܐ ܬܪܟܝ ܒܘ. ܡܚܝܬܘ ܒܘܠܘ، ܐܙܘܥ̈ܐ، ܐ، ܐܘ، ܐܝ، ܐܝ، ܐܘܢ̈ܐ، ܐܢ ܩܘܫܘܬܐ ܠܠܥܠ ܠܠܬܚܬ، ܘܗܢܐ ܦܬܘܚܐ، ܬܪܝ ܥܘܝܓ̈ܐ ܡܠܠܥܠ ܙܩܘܦܐ، ܬܪܝ ܡܣܘܝܐ ܠܠܬܚܬ 14 ܐܪܝܟܐ، ܘܬܪܝ ܥܘܝܓ̈ܐ ܡܠܠܬܚܬ 14 ܟܪܝܐ، ܘܒܬܪ ܐܘ 11 ܡܢܝܐ، 11 ܬܪܝ ܡܠܠܬܚܬ، ܗܢܐ ܡܢ ܟܘܐ ܟܘܐ 11 ܟܪܝܐ. ܥܘܕܐ ܓܘ ܕܘܬܝܢܐ ܠܘ شكل ܕܬܠܬܐ، ܢܘܩܙܐ. ܢܘܩܙܐ. ܝܥܢܝ ܢܘܩܙܐ ܟܦܗܡܝܢܐ ܚܝܐ. ܙܘܥ̈ܐ ܐ، ܐܘ، ܐܝ، ܐܝ، ܐܘܢ ܩܘܫܘܬܐ ܕܐܝܡܐ ܬܪܝ ܘܢ، ܠܘܬܢ ܘܚܕ. ܥܘܕܐ ܓܘ ܕܘܬܝܢܐ ܐܘ ܐ ܦܬܘܚܐ ܐ، ܘܒܘ شكل ܗܢܐ ܡܢ ܘܐ ܒܢ ܩܘܫܘܬܐ ܠܠܥܠ ܠܠܬܚܬ. ܥܘܕܐ ܒܢ ܢܘܩܙܐ ܡܢܝܐ ܠܠܥܠ. ܒܢ ܢܘܩܙܐ، ܗܠܟܢ ܒܪܒܕܘܐ ܠܠܥܠ ܠܠܬܚܬ، ܒܘ شكل ܕܬܠܬܐ، ܢܘܩܙܐ ܠܠܥܠ، ܡܢ ܟܘܐ ܟܘܐ ܦܬܘܚܐ. ܘܟܕ ܐܝ ܕܪܒܘܣܬܢܐ ܐܘ ܙܩܘܦܐ، ܐܘ ܙܩܘܦܐ، ܬܪܝ ܥܘܝܓ̈ܐ ܥܠ ܢܝܬܘܬܐ، ܘܐܘ ܙܩܘܦܐ، ܒܘ شكل ܗܢܐ ܐܝ ܕܪܒܐ ܟܘܐ، ܒܘ شكل ܗܢܐ، ܬܪܬܝ ܐܬܘܬܐ ܒܝܢܬܝܐ ܠܠܥܠ. ܟܕ ܐܝ ܕܪܒܐ ܗܠܟܐ ܡܠܢ ܒܒܐ، ܠܠܥܠ ܠܠܬܚܬ، ܒܢ ܢܘܩܙܐ، ܒܣ ܠܠܥܠ. ܒܒܐ ܟܡܟܬܐ. ܟܝܬܘ ܙܘܥ̈ܐ، ܟܝܬܘ ܩܘܫܘܬܐ، ܟܝܬܘ ܬܪܝ شكلات. ܐܘ ܙܩܘܦܐ، ܒܘ، ܒܘ، ܒܘ. ܒܝܢܬܝܐ، ܟܡܬܚܬ، ܒܝܢܬܝܐ، ܒܘ ܦܠܓܐ. ܝܥܢܝ ܥܠ ܡܝܐܬܘܬܐ ܐܝܐ، ܦܬܘܚܐ، ܒܝܢܬܪܝ ܐܘܝܐ. ܐܘܝܐ. ܒܝܢܬ ܬܪܬܝ ܐܬܘܬܐ ܙܩܘܦܐ، ܐܘܝܐ. ܒܬܪ ܟܬܠܢ ܐܘ 14، ܐܘ ܐ، ܡܢ ܡܪܠܢ، ܡܪܠܢ ܒܢ ܩܘܫܘܬܐ، ܬܪܝ ܡܣܘܝܐ ܠܠܬܚܬ، ܝܪܝܟܘܝܐ، ܐܘ ܬܪܝ ܥܘܝܓ̈ܐ ܠܠܬܚܬ، ܟܪܝܐ. ܐܪܝܟܐ، ܗܠܟܐ ܟܪܝܐ. ܗܠܟܐ ܟܕ ܐܝ ܕܪܒܐ ܬܪܬܝ ܐܬܘܬܐ ܠܠܥܠ ܒܝܢܬܝܐ ܐܘܝܐ، ܗܠܟܐ ܣܢܐ ܬܪܬܝ ܐܬܘܬܐ ܒܝܢܬܝܐ ܡܠܠܬܚܬ. ܡܠܠܥܠ ܙܩܘܦܐ ܐܘܝܐ، ܡܠܠܬܚܬ ܡܢܝܐ 14ܝܐ. 14 ܟܕ ܡܢ ܚܣܦܐ، ܒܝܢܝܚܐ ܘܝܨܘܕܐ ܠܠܬܚܬ. ܚܣܦܐ، ܐܘ ܕܡܝܢܐ ܐܝܡܪ. ܐܝܡܪ ܒܝܢܝ ܐܘܠܦ، ܒܝܢܝ ܡܝܡ. ܠܘ ܠܠܬܚܬ ܡܝ ܐܘܠܦ، ܠܘ ܠܠܬܚܬ ܡܝ ܡܝܡ. ܒܝܢܬܪܬܝ ܡܬܚܬ ܢܘܩܙܐ، ܗܢܐ ܟܡܝܢܐ ܠܗ 14. ܒܚܪܬܐ ܟܘܬܐ ܐܘ ܥܨܨܐ، ܐܘܝܐ، ܐܝ ܐܘ ܕܐܝܡܐ ܟܘܬܐ ܠܠܬܚܬ ܡܝ ܘܘ، ܠܠܬܚܬ ܡܝ ܘܘ ܗܢܐ ܡܢ ܟܘܐ، ܥܨܨܐ، ܐܪܝܟܐ. ܘܠܠܥܠ ܡܝ ܘܘ ܡܢ ܟܘܐ، ܥܨܨܐ، ܟܪܝܐ. ܠܠܬܚܬ ܡܝ ܘܘ، ܠܠܬܚܬ ܡܝ ܘܘ، ܥܨܨܐ، ܐܪܝܟܐ، ܘܠܠܥܠ ܡܝ ܘܘ، ܟܘܐ، ܟܪܝܐ. ܩܘܪܝܢܐ ܒܘ ܘܪܩܢܝ ܕܟܬܢܐ ܟܬܝܒܐ، ܕܟܬܢܐ ܛܒܝܥܐ ܩܡܘܬܝܟܘ ܕܡܚܬܝܠܢ ܒܘ Facebook، ܟܘܡܪ ܒܘ ܚܘܢܐ ܐܢܐ ܩܐ ܡܦܬܫܝܢܐ. ܚܙܝܢܐ ܐܘ ܡܝܕܐ ܕܫܪܚܠܢ ܗܠܟܐ ܡܢ ܢܘܗܪܐ، ܡܢ ܡܝܕܐ ܟܬܠܢ ܕܩܘܕܪܝܢܐ ܕܡܙܕܝܢܐ ܐܘ ܝܠܦܢܝܕܢ ܒܢ ܙܘܥ̈ܐ، ܒܢ ܩܘܫܘܬܐ ܘܒܢ ܢܘܩܙܐ. ܙܘܥ̈ܐ، ܐ، ܐܘ، ܐܝ، ܐܝ، ܐܘ، ܢܩܘܫܘܬܐ، ܢܩܘܫܘܬܐ ܩܘܢܐ ܩܐ ܬܪܝ ܢܘܩܙ̈ܐ، ܠܠܥܠ ܠܠܬܚܬ، ܘܢܘܩܙܐ ܕܐܝܡܐ ܚܕ، ܠܠܥܠ ܐܘ ܠܠܬܚܬ، ܐܘ ܒܝܢܢ ܐܬܘܬܐ ܡܠܠܥܠ، ܐܘ ܒܝܢܢ ܐܬܘܬܐ ܡܠܠܬܚܬ. ܒܘ ܚܘܢܐ ܟܘܡܪ ܙܘܥ̈ܐ ܣܘܪ̈ܝܝܐ ܚܡܫܐ ܐܝܢܘ. ܟܘܡܪ ܐܙܘܥ̈ܐ ܣܘܪ̈ܝܝܐ ܚܡܫܐ ܢܐ. ܐ، ܐܘ، ܐܝ، ܐܝ، ܐܘ، ܚܡܫܐ ܢܐ. ܘܐܝܢܢܐ؟ ܟܕܟܡ رك ܝܦܬܘܚܐ ܐܐ، ܙܩܘܦܐ ܐܘ، ܪܒܨܐ ܐܝ، ܚܒܨܐ ܐܝ، ܥܨܨܐ ܐܘ. ܘܗܢܝ ܒܡܢ ܟܒܢ ܡܠܬܡܝܢܐ ܠܗ؟ ܬܝܚܐ ܠܐ ܐܘܡܬܢ. ܬܝܚܐ ܠܐ ܐܘܡܬܢ. ܚܙܘ ܠܬܚܬ ܡܝ ܘܘ؟ ܥܨܨܐ ܟܪܝܘܝܐ. ܬܝܚܐ ܠܐ ܐܘܡܬܢ. ܐܝܢܐ ܩܐ ܢܫܐ ܕܡܫܝܐ ܠܘܟ ܟܡܐ ܙܘܥܝܬܐ ܐܝܬܠܢ؟ ܚܡܫܐ. ܐܝܢܢ̈ܐ؟ ܐܝܢܐ ܩܐ ܕܠܘܬܐ ܠܒܠܝܢܐ، ܦܬܘܚܐ، ܙܩܘܦܐ، ܪܒܨܐ، ܥܨܨܐ، ܘܕܠܘܬܐ ܠܒܠܝܢܐ ܐܗ ܚܡܫܢ̈ܐ، ܟܒܢ ܡܛܢܐ ܠܒܠܝܢܐ ܬܝܚܐ ܠܐ ܐܘܡܬܢ. ܦܬܘܚܐ، ܙܩܘܦܐ، ܪܒܨܐ، ܚܒܨܐ، ܥܨܨܐ. ܗܘܟܐ ܟܡܠܬܡܝܢܐ ܐܗ ܚܡܫܐ ܙܘܥܢ̈ܐ. ܠܠܬܚܬ ܡܢܝܗ، ܢܩܘܫܬܐ، ܢܘܩܙܐ ܥܝܢܝܢ، ܕܩܕܩܐ. ܟܡܐ ܐܢ ܢܩܘܫܬܐ، ܟܡܚܟܝܢܐ ܠܠܥܠ ܘܠܠܬܚܬ، ܒܘ ܦܬܘܚܐ، ܒܘ ܙܩܘܦܐ ܬܪܝ، ܟܡܐ ܢܘܩܙ̈ܐ ܕܩܕܩܐ، ܝܥܢܝ ܢܥܝܡ̈ܐ ܝܢܐ. ܢܘܩܙ̈ܐ ܢܥܝܡ̈ܐ ܝܢܐ، ܕܟܥܒܪܝ ܥܠ ܐܢ ܐܬܘܬ̈ܐ، ܘܟܡܝܕܝ ܕܘܟܬܐ ܕܙܘܥܐ. ܟܡܝܕܝ ܕܘܟܬܐ ܕܙܘܥܐ. ܘܠܬܪܝ ܟܡܦܠܘܓܝ ܬܠܬܐ ܫܟܠܬ ܕܢܘܩܙ̈ܐ، ܕܟܝܬܢܐ ܟܪ̈ܝܐ، ܐܘ ܕܟܝܬܢܐ ܝܪ̈ܝܟܐ. ܟܕܡܪܠܢ. ܐܘ ܚܒܨܐ ܟܕ ܥܕܬܐ. ܠܟܬܒܝܢܐ ܚܒܨܐ، ܠܟܬܒܝܢܐ ܙܘܥܐ، ܗܢܐ ܚܒܨܐ ܟܪܝܘܝܐ. ܐܘ ܪܒܨܐ ܟܕ ܐܝܡܪ. ܗܘܟܐ. ܟܪܝܐ، ܪܒܨܐ ܟܪܝܘܝܐ. ܐܘ ܟܕ ܥܨܨܐ، ܢܘܩܙܐ ܥܠܡܝܢܐ ܡܢ ܟܘܐ، ܐܘ، ܒܣ ܟܪܝܐ، ܐܘ. ܠܐ ܝܪܝܟܐ. ܐܘܟܝ؟ ܘܥܝܢܝ ܡܕܐ ܣܬܢܐ، ܟܕܡܪܠܢ ܐܘ ܚܒܨܐ، ܠܬܠܐ ܝܪܝܟܐ. ܠܬܠܐ ܝܪܝܟܐ ܒܘ ܫܟܠܢܐ ܕܬܪܝ. ܐܠܐ ܕܐܝܡܐ ܝܘܕ، ܢܘܩܙܐ ܠܠܬܚܬ ܡܝܢܐ، ܕܐܝܡܐ ܗܢܐ ܟܘܐ ܐܪܝܟܐ. ܐܝܢܐ ܩܕ ܗܘܐ ܢܘܩܙܐ ܠܠܬܚܬ ܡܢ ܝܘܕ، ܝܪܝܟܐ ܝܐ. ܐܝܢܐ ܩܕ ܟܒܐ ܕܗܘܐ ܝܘܕ، ܒܣ ܟܘܐ ܟܪܝܐ، ܟܡܚܬܝܢܐ ܐܬܪܢܝ. ܟܡܚܬܝܢܐ ܐܬܪܢܝ ܕܪܒܐ ܕܘ ܝܪܝܟܐ. ܬܒܝ ܐܘ ܓܪܡܬܝܟ ܕܘ ܗܪܓܐ ܕܟܬܝܐ ܟܪܝܐ ܐܘ ܝܪܝܟܐ، ܓܠܒܐ ܗܪܓܐ ܝܪܝܟܐ ܝܐ ܘܗܪܓܐ ܚܕ ܟܥܘܡܩ ܐܫܡܐ ܒܘ ܓܪܡܬܝܟ ܥܕܐ ܠܬܝܐ ܘܙܒܢܝܕܐ، ܒܘ ܚܝܠܐ ܕܐܠܗܐ ܒܐ ܗܪܓܐ ܕܩܡܘܬܝܢܐ ܓܕܘܬܢ. ܐܝܫ حياة ܟܬܡܠ؟ ܐܘܟܝ. ܐܘܟܝ. ܐܘ ܪܒܨܐ ܣܬܢܐ، ܐܘ ܪܒܨܐ ܗܢܐ ܟܪܝܐ ܝܐ، ܘܗܢܐ ܡܠܢ ܬܪܝ ܡܣܘܝܐ ܐܪܝܟܐ ܝܐ. ܘܐܝ ܘܘ ܥܠܡܝܢܐ ܢܘܩܙܐ، ܟܘܐ ܟܪܝܐ، ܐܝ ܘܘ ܠܠܬܚܬ ܡܝܢܐ ܢܘܩܙܐ، ܟܘܐ ܐܪܝܟܐ. ܐܪܝܟܐ، ܘܗܪܟܐ ܩܡܘܬܝܢܐ ܟܬܝܒܐ. ܐܫܥܝܐ ܠܘܚܬ. ܟܐܡܪ ܐܢ ܢܘܩܙ̈ܐ ܥܕܐ ܐܫܡܐ ܟܡܗܠܟܢܐ، ܐܝܢܐ ܩܕ ܘܠܟܘ ܫܘܐܠ̈ܐ ܓܠܒܐ ܟܡܦܨܚܢܐ ܕܡܫܝܠܝܬܘ ܥܠ ܗܪ̈ܓܢܝ. ܟܐܡܪ ܐܢ ܢܘܩܙ̈ܐ ܒܢܝ ܦܚܡܐ ܐܝܢܘ، ܝܥܢܝ ܐܢ ܢܘܩܙ̈ܐ ܥܝܢܝ ܡܕܐ ܡܕܪܒܐ ܕܙܘܥܐ ܝܢܐ. ܝܥܢܝ ܠܐ ܡܚܬܝܢܐ ܙܘܥܐ. ܕܡܝܢܐ ܐܕܝܘܡܐ ܟܬܒܝܢܐ، ܕܡܝܢܐ ܕܝܪܐ ܕܡܪ ܝܥܩܘܒ ܕܣܪܘܓ. ܐܝܢܐ ܩܕ ܡܚܬܝܢܐ ܙܘܥܐ، ܕܝܪܐ ܕܡܪ ܝܥܩܘܒ ܕܣܪܘܓ. ܘܒܬܪ ܡܚܬܝܢܐ ܢܩܘܫܬܐ ܕܡܪ ܝܥܩܘܒ ܕܣܪܘܓ، ܝܥܢܝ ܐܝ ܟܬܒܬܐ ܓܠܒܐ ܟܡܥܓܘܩܐ. ܬܚܝܪܝܬܘܢ ܩܕ ܒܘ Facebook ܟܡܚܬܢܐ ܐܬܘܬ̈ܐ ܡܘ ܟܬܒܐ ܩܕܝܫܐ، ܐܘ ܡܢ ܐܒܗܬܝܕܢ ܐܗ ܩܕܝܫ̈ܐ، ܕܐܝܡܐ مثلا ܕܝܪܐ ܕܡܪ ܝܥܩܘܒ، ܕܝܪܐ ܕܡܪ ܝܥܩܘܒ ܕܣܪܘܓ، ܠܐ ܟܡܚܬܢܐ ܙܘܥܐ، ܟܡܚܬܢܐ ܕܝܪܐ ܕܡܪ ܝܥܩܘܒ ܕܣܪܘܓ. ܒܣ ܢܩܘܫܬܐ ܐܘ ܢܘܩܙܐ ܒܣ ܟܡܐ ܚܬܢܐ، ܘܗܢܐ ܣܒܒ ܒܝܕܥܬܐ ܟܡܐ ܚܬܢܐ ܠܗ، ܢܩܬܐ ܩܪܘܝܐ ܟܚܘܙܢ ܟܡܝܩܝܠܐ ܠܥܠ ܩܝܠܐ ܠܬܚܬ، ܘܡܝܕܢܐ ܟܠܗ ܟܡܓܪܒܢܐ ܕܣܝܡܢܐ ܠܗ ܚܬܐ ܕܝܘܠܦܝܢܐ ܘܕܥܘܡܩܝܢܐ ܒܘܬ ܬܘܪܨ ܡܡܠܠܐ ܘܕܗܘܐ ܠܢ ܫܘܐܠ̈ܐ ܘܕܡܩܕܡܝܢܐ ܐܫ ܫܘܐܠܝܕܢ. ܟܠ ܐܘܬܘܬܐ ܕܠܝܬܐ ܐܥܠܗ ܙܘܥܐ ܐܘ ܢܩܫܬܐ ܐܘ ܢܘܩܙܐ، ܐܝ ܡܥܢܝܕܐ ܐܝ ܐܘܬܘܬܝܐ ܫܠܝܬܝܐ. ܟܕ مثلا ܬܫܡܫܬܐ، ܬܫܡܫܬܐ. ܐܝ ܫܝܢ ܠܝܬܐ ܐܥܠܗ، ܡܥܢܝܬܐ ܫܠܝܬܝܐ، ܝܥܢܝ ܕܠܐ ܙܘܥܐ، ܕܠܐ ܙܘܥܐ، ܕܠܐ ܙܘܥܐ. ܐܝܢܐ ܟܡܝܬܚܬ ܙܘܥܐ، ܥܠܝܐ ܕܟܬܠܗ ܩܠܐ، ܘܕܠܐ أبدا ܠܝܒܗ ܙܘܥܐ. ܩܢܘܢ̈ܐ: ܙܘܥ̈ܐ، ܢܩܫܬܐ ܘܢܘܩܙ̈ܐ. ܙܘܥ̈ܐ، ܢܩܫܬܐ ܘܢܘܩܙ̈ܐ. ܓܠܒܐ ܟܕܘܥܪܝܢܐ ܐܥܠܝܗ، ܐܘܟܐ ܒܘ ܗܪܓܕܝ دايما ܟܕܘܥܪܢܐ ܐܥܠ ܗܘ ܡܕܐ، ܚܬܐ ܕܦܐܫ ܒܗܘܢܝܢܐ ܘܕܠܐ ܛܥܝܢܐ. ܙܘܥ̈ܐ، ܢܩܫܬܐ ܘܢܘܩܙ̈ܐ. ܝܕܥ̈ܐ ܐܝܢܘܢ، ܝܕܥ̈ܐ، ܝܥܢܝ ܐܝܫܪܢ̈ܐ ܩܠܢܝ̈ܐ ܒܘ ܩܠܐ ܕܡܬܪܫܡܝ ܕܡܟܬܒܝ ܠܐ ܠܥܠ ܘܠܐ ܠܬܚܬ. ܢܩܬ ܕܡܝܢܐ ܐܘ ܚܒܪܐ ܕܐܡܪ. دايما ܗܘܟܐ ܟܬܒܝܢܐ، ܠܐ ܬܝ ܗܘܟܐ. ܝܥܢܝ ܐܫ ܙܘܥܢ̈ܐ ܐܝܟܐ ܟܡܟܬܒܝ، دايما ܠܐ ܠܥܠܢܐ. ܚܙܝܢܐ ܢܩܬ ܒܟܬܒܐ ܐܘ ܟܬܒܐ، ܟܬܐ ܟܬܒܐ ܫܦܝܪܐ ܕܡܝܢܐ، ܟܬܒܬܐ ܫܦܝܪܬܐ، ܡܢ ܟܣܝܡܝ ܟܡܚܬܝ ܕܡܝܢܐ ܐܘ ܪܒܨܐ ܠܐ ܠܬܚܬ. ܐܘ ܐܘ ܦܬܘܚܐ ܕܡܝܢܐ ܗܘܟܐ ܒܘ ܫܟܠܢܐ. ܘܡܝܕܢܐ ܐܝܟܐ ܟܚܙܝܢܐ ܠܗ ܓܠܒܐ ܢܩܬ؟ ܒܣܪܝܛܐ، ܝܥܢܝ ܒܟܬܒ̈ܐ ܥܬܝܩ̈ܐ، ܒ manuscript ܟܬܢܐ ܥܬܝܩ̈ܐ، ܓܠܒܐ ܢܩܬ ܟܚܙܝܢܐ ܐ ܟܬܒ̈ܐ ܣܝܡܝ ܗܘܘ ܠܐ ܠܥܠ، ܠܝܒܢ ܕܡܝܢܐ ܦܘܕܘܝܐ، ܒܣ ܒܘ ܩܢܘܢܐ ܐܫ ܙܘܥ̈ܐ دايما ܟܡܝܬܚܬܝ ܐܝܟܐ؟ ܠܥܠ، ܝܥܢܝ ܡܢܝ ܡܥܢܐ ܠܥܠ؟ ܝܥܢܝ ܠܐ ܠܥܠ ܟܡܝܬܚܬܝ. ܘܟܝܬܘ ܐܝ ܠܘܚܝܬܬ̈ܐ، ܗܬܐ ܕܟܚܙܝܢܐ ܐ ܬܠܬܐ ܥܡܘܕܢ̈ܐ، ܙܘܥ̈ܐ، ܢܩܫܬܐ ܘܢܘܩܙ̈ܐ، ܥܝܢܝ ܟܕ ܗܬܐ ܕܟܬܝܐ ܒܝ ܚܣܪܬܐ، ܒܣ ܐܘ ܚܕܒܥ ܒܦܫܝܛܘܬܐ، ܗܬܐ ܙܬܪ ܦܫܝܛܪܝܐ ܡܬܐ. ܡܘܟܐ ܠܐ ܩܪܘܝܐ ܕܠܐ ܬܢܐ ܥܡܘܩܐ، ܟܒܟܘ ܚܝܬܘ ܗܪܟܐ ܦܬܘܚܐ، ܒܝܢ ܬܪܬܝ ܩܫܬܘܬܐ، ܐ، ܘܟܡܢܛܐ ܡܬܠܐ، ܗ. ܙܩܘܦܐ ܒܝܢ ܬܪܬܝ ܩܫܬܘܬܐ ܐܘ، ܩܘܡ. ܪܒܨܐ ܒܝܢ ܬܪܬܝ ܩܫܬܘܬܐ ܐܝ، ܒܝܬ. ܚܒܨܐ ܒܝܢ ܬܪܬܝ ܩܫܬܘܬܐ ܐܝ، ܐܝܬ. ܥܨܨܐ ܒܝܢ ܬܪܬܝ ܩܫܬܘܬܐ ܐܘ، ܟܬܘܒ. ܢܩܫܬܐ ܣܬܢܐ، ܟܡܢܛܐ ܡܬܠܐ ܒܝܬܐ، ܠܐ ܠܥܠ ܠܐ ܠܬܚܬ. ܡܪܝܐ، ܬܪܝ ܢܘܩܙ̈ܐ ܕܡܝܟ̈ܐ ܥܠ ܡܝ ܡܝܡ، ܥܠ ܡܝ ܝܘܕ. ܥܝܢܐ، ܪܒܨܐ ܝܪܝܟܐ، ܟܕ ܡܝܢܐ ܥܝܢܐ، ܠܐ ܠܬܚܬ ܡܝ ܐܠܦ ܬܪܝ ܡܣܘܝ̈ܐ، ܝܪܝܟܐ، ܡܪܐ، ܬܪܝ ܥܘܝܓ̈ܐ، ܗܪܟܐ ܟܚܙܝܬܘ ܒܘ ܟܬܒܐ ܠܐ ܬܢܐ ܟܬܘ ܡܕܐ ܕܟܠܙܡ، لأن ܒܝ computer ܠܐ ܟܢܦܩܝ ܟܬܘ ܡܕܐ ܚܕܟܒܐ. ܥܝܬܐ، ܚܙܘ ܗܪܟܐ ܐܝܕܐ ܒܘ computer ܡܦܩܝܠܗ، ܒܣ ܐܘ ܚܒܨܐ ܟܪܝܐ ܗܘܟܝܐ. Okay؟ ܟܬܒܘ ܠܗ ܣܝܕܝܟܘ ܗܘܟܝܐ، ܘܐܘ ܪܒܨܐ ܝܪܝܟܐ ܬܪܝ ܠܐ ܠܬܚܬܢܐ، ܘܐܘ ܗܢܐ، ܐܘ ܪܒܨܐ ܟܪܝܐ ܟܕ ܡܪܐ ܬܪܝ ܥܘܝܓ̈ܐ ܒܘ ܫܟܠܢܐ، ܘܡܪܝܐ ܐܘ ܙܩܘܦܐ ܗܘܟܢܐ. ܒܘ ܟܬܒܐ غير ܫܟܠܢܐ، ܒܣ ܚܘܪܘ ܐܝ ܗܘܟܐ. ܪܒܨܐ ܝܪܝܟܐ ܗܘܟܐ، ܪܒܨܐ ܟܪܝܐ ܗܘܟܐ، ܘܙܩܘܦܐ ܗܘܟܢܐ. ܝܥܢܝ ܐܝܕܐ ܟܝܬܐ ܕܘܟܬܐ، ܒܘ ܟܬܒܐ، لأن ܒܘ computer ܠܐ ܡܘܦܩܘܠܗ ܟܕ ܟܬܝܐ. ܢܘܗܪ̈ܐ، ܡܢ ܢܘܗܪ̈ܐ ܟܬܠܢ، ܡܢ ܟܝܒܢ ܕܝܘܠܦܝܢܐ، ܚܒܨܐ ܘܥܨܨܐ، ܐܝ، ܐܘ، ܒܟܠ ܙܒܢ ܠܬܘܬܐ ܩܠܢܝܬܐ ܢܩܦܢ. ܝܥܢܝ ܐܘ ܚܒܨܐ، ܝܥܢܝ ܐܝ، دايما ܟܠܙܡ ܠܗ، مثلا، ܐܣܟܝܡܐ، ܐܣܟܝܡܐ، ܝܘܕ. ܝܘܕ ܗܬܐ ܠܐ ܬܝܐ ܝܪܝܟܬܐ، ܡܢܝܐ؟ ܟܪܝܬܝܐ. ܐܝ، ܚܒܨܐ ܟܪܝܐ. ܢܩܬ ܟܡܟܬܒܐ ܐܣܟܝܡܐ، مثلا، ܕܠܐ ܝܘܕ ܣܬܢܐ. ܟܘܐ ܒܝܘܕ، ܟܘܐ ܕܠܐ ܝܘܕ. ܒܣ ܗܘܐ ܗܘܟܐ، ܗܘܐ ܗܘܟܐ ܟܪܝܘܝܐ. ܝܥܢܝ ܐܘ ܚܒܨܐ دايما ܟܠܙܡ ܠܗ ܩܠܐ ܐܝ. ܐܘ ܥܨܨܐ ܟܠܙܡ ܠܗ ܩܠܐ ܐܘ. ܐܝܕܐ ܝܪܝܟܐ ܠܐ ܠܬܚܬ، ܐܝܕܐ ܟܪܝܐ ܠܐ ܠܥܠ، دايما ܟܠܙܡ ܠܗ ܐܘ، ܕܘ ܡܕܐ ܐܚܪܢܐ. ܢܘܩܙ̈ܐ ܕܫܡܗ̈ܐ ܕܥܠ ܙܘܥ̈ܐ ܒܕܩܝܢܐ ܕܠܘܚܝܬܐ ܠܥܠ، ܗܢ ܠܐ ܬܝܐ ܡܕܐ. ܕܚܝܠܝܢܐ ܒܐܢ ܢܘܗܪ̈ܐ ܒܐܘܬܐ ܕܓܡܐ ܕܬܠܬܐ، ܠܝܬ ܥܨܨܐ ܐܠܐ ܥܡ ܘܘ ܒܠܫܢܐ ܣܘܪܝܝܐ. ܚܙܘܐ مثلا ܐܘ ܚܒܨܐ، ܐܘ ܚܒܨܐ، ܢܩܬ ܟܬܒܝܢܐ ܕܡܝܢܐ ܐܝܬ، ܐܝܬ. ܚܙܘ، ܟܠܙܡ ܕܗܘܐ ܝܘܕ. ܒܣ ܢܩܬ مثلا ܟܕ ܐܝܡܪ ܠܝܬܐ ܝܘܕ. ܟܕ ܡܣܟܝܢܐ ܠܝܬܐ ܝܘܕ. ܟܕ ܐܣܟܝܡܐ ܠܝܬܐ ܝܘܕ، ܐܘ ܢܩܬ ܟܘܐ ܒܝܘܕ ܣܬܡܐ. ܒܣ ܐܝ ܘܘ، ܐܝ ܢܩܬ ܟܡܝܢܐ ܐܝ ܘܘ، ܐܝ ܕܕܘܝܐ ܟܪܝܬܐ ܘܕܘܝܐ ܝܪܝܟܬܐ، دائما ܟܠܙܡ ܕܟܬܒܝܢܐ. ܡܫܬܘܬܐ. ܡܫܬܘܬܐ، ܟܠܝ ܘܘ. ܛܝܒܘܬܐ. ܓܘܡܕܢܘܬܐ. ܡܪܘܕܘܬܐ. ܟܠܗ ܟܠܙܡ ܡܟܬܒܝ. ܟܬܠܢ ܒܘ ܠܫܢܐ ܣܘܪܝܝܐ ܒܣ ܬܪܝ، ܟܐܡܪ ܒܘ ܠܫܢܐ ܣܘܪܝܝܐ، ܟܐܡܪ ܟܬܠܢ ܠܝܬ ܥܨܨܐ ܐܠܐ ܥܡ ܘܘ، ܣܛܪܡܢ، ܟܘܠ، ܟܘܠ، ܐܘܡܢ، ܡܛܘܠ. ܒܙܐ ܒܢܐ ܕܡܩܡ ܟܘܠ ܠܐ ܗܘܟܐ ܡܟܬܘܒܐ. ܟܘܠ ܡܟܬܘܒܐ ܥܡ ܘܘ. ܟܘܠ ܥܡ ܘܘ. ܒܣ ܐܘ ܢܘܩܙܐ ܥܠܡܐ ܢܩܝܐ، ܝܢ ܐܘ ܥܨܨܐ ܡܢ ܗܘܐ ܟܪܝܐ. دائما ܡܟܬܘܒܐ ܟܘܠ ܥܡ ܘܘ، ܘܢܘܩܙܐ ܥܠܡܐ ܢܐ. ܡܛܘܠ ܡܟܬܘܒܐ ܥܡ ܘܘ ܘܢܘܩܙܐ ܥܠܡܐ ܢܐ. ܒܪ ܥܒܪܝܐ ܒܘ ܟܬܒܐ ܕܨܡܚܐ ܟܐܡܪ ܐܬܪܢܝ ܟܘܠ ܘܡܛܘܠ غربة ܡܝ ܕܐܣܬܥܡܠܝ ܗܘܐ ܒܟܬܒܬܐ، ܡܘܟܐ ܗܘܝ ܥܕܐ ܐܝ ܘܘܬܐ ܡܠܚܝܐ ܗܘܐ، ܐܝ ܘܘܬܐ ܗܘ ܡܣܬܥܡܠܐ ܗܘܐ. ܐܘܥܕܐ ܐܝ أغلبية ܕܟܬܘܒܐ ܟܘܠ ܘܡܛܘܠ ܠܐ ܟܬܒܝ ܠܗ ܥܡ ܘܘ. ܐܘܟܝ؟ ܟܘܠ ܒܣ ܠܐ ܛܥܝܢܐ، ܒܘ ܫܪܫܐ، ܒܘ وصل، ܟܝܬܐ ܘܘ، ܘܘ ܟܪܝܬܐ. ܡܘܟܐ ܟܚܙܝܬܘ ܒܚܘܣܝ ܒܦܢܩܝܬܐ ܒܘ ܫܚܝܡܐ، ܟܝܬܐ ܒܟܘܠ ܢܘܩܙܐ ܗܪܟܐ ܢܩܬ ܟܡܫܪܟ ܒܡܢܝܐ ܢܘܩܙܢܐ، ܝܥܢܝ ܒܘ ܫܪܫܝܕܐ ܟܝܬܐ ܘܘ، ܘܗܢܐ ܘܘ ܕܟܝܬܝܐ ܥܨܨܐ ܟܪܝܐ. ܘܗܘܟܐ ܣܬܢܐ ܡܛܘܠ، ܡܛܘܠ، ܟܡܚܬܝ ܢܘܩܙܐ ܗܪܟܐ، ܡܢܝܐ ܢܘܩܙܘܐ، ܝܥܢܝ ܟܝܬܐ ܘܘ، ܘܐܝ ܘܘܬܐ ܟܪܝܬܐ ܝܐ. ܐܘ ܥܨܨܢܐ ܟܪܝܐ ܝܐ. ܡܛܘܠ، ܡܛܘܠ. ܟܝܬܐ ܗܘ ܠܕܝܐ ܡܣܬܢܐ، ܟܝܬܐ ܗܘ ܡܡܠܦܢܐ، ܟܬܒܝ ܠܗ ܥܡ ܘܘ، ܠܬܝܐ ܦܘܕܐ، ܝܢ ܒܙܐ ܒܢܐ ܩܡܝܐ ܡܟܬܘܒܐ ܥܡ ܘܘ. ܟܝܬܐ غربة ܡܡܠܦܢܐ ܟܬܒܝ ܟܘܠ ܣܬܢܐ ܥܡ ܘܘ، ܢܩܚܠܬܐ ܠܬܝܐ ܦܘܕܐ، ܒܣ ܟܕ ܟܐܡܪ ܒܪ ܥܒܪܝܐ، ܝܥܢܝ ܒܕܪܐ ܡܨܥܝܐ، ܐܝ ܘܘܬܐ ܐܙܝܐ، ܐܝ ܘܘܬܐ ܐܙܝܐ، ܟܝ ܒܢܕܐ ܟܬܒܝܢܐ ܟܘܠ ܘܡܛܘܠ ܕܠܐ ܘܘ. ܘܐܢܐ ܚܡܐ ܟܬܘܒܐ، ܟܬܒܢܐ ܟܘܠ ܘܡܛܘܠ ܕܠܐ ܘܘ، ܒܣ ܟܬܠܢ ܡܠܦܢܐ غربة ܣܬ ܟܬܒܝ ܠܗ ܥܡ ܘܘ، ܗܢܐ ܠܬܝܐ ܦܘܕܐ ܘܗܢܐ ܠܬܝܐ ܦܘܕܐ. ܘܥܠܡܝ ܘܘ ܢܘܩܙܐ ܬܪܝܨܐ، ܢܘܩܙܐ ܬܪܝܨܐ، ܐܝ ܢܩܬ ܕܠܐ ܘܘ، ܢܘܩܙܐ ܗܪܟܐ ܘܢܘܩܙܐ ܗܪܟܐ، ܠܝܬܐ ܦܪܫܢܐ أبدا. ܗܢܐ ܐܘ ܗܪܓܐ ܕܕܝܘܡܝܐ ܟܬܠܢ ܒܕܦܐ ܕ8، ܟܬܠܢ ܕܘܪܫܐ، exercise، ܩܕܪܝܢܐ ܣܝܡܝܢܐ ܠܗ ܒܘ ܒܝܬܐ، ܘܐܝ ܢܩܬ ܕܡܓܪܒܝܢܐ ܕܣܝܡܝܢܐ ܠܗ ܪܘܚܝܢܐ ܟܡܬܝܩܢܐ ܓܘ ܝܘܠܦܢܐ، ܐܘ ܚܕ ܕܟܚܙܐ، ܘܕܘܥܕܐ ܕܝܡܢܐ ܕܥܒܪ ܒܝ ܚܪܝܬܬܐ ܐܕ ܕܘܪܫܢܝ، ܐܝܟܐ ܟܝܒܢ ܡܩܦܝܢܐ ܠܗ، ܐܘ ܚܕ ܕܠܘܐ ܠܗ ܐܘ ܟܬܒܢܐ، ܗܪܓܐ ܒܗܪܓܐ ܟܡܚܬܝܢܐ ܠܗ ܒܕܦܐ ܕܕܝܪܐ ܕܡܪܝ ܝܥܩܘܒ ܕܣܪܘܓ، ܘܬܡܐ ܟܝܒܩܘ ܣܝܡܝܬܘܢ ܠܗ print، ܟܝܒܩܘ ܛܒܥܝܬܘܢ ܠܗ، ܘܣܝܡܝܬܘ ܐܕ ܕܘܪܫܐ، ܓܡܦܨܚܢܐ غربة ܕܡܬܥܒܝܬܘ ܪܘܚܝܟܘ، ܘܕܡܓܪܒܝܬܘ ܕܝܘܠܦܝܬܘ. ܐܘ ܗܪܓܐ ܕܕܝܘܡܐ، ܕܙܘܥܐ، ܕܢܩܫܬܐ، ܕܢܩܫܬܐ ܘܕܢܘܩܙܐ. ܒܝ ܚܪܝܬܐ ܐܕ ܬܠܬܐ ܙܘܥܐ، ܢܩܫܬܐ، ܢܘܩܙܐ، ܥܝܢܝ ܡܕܢܐ، ܒܣ ܚܕ ܒܐ، ܐܘ، ܐܝ، ܐܝ، ܐܘ، ܚܕ ܒܬܪܝ ܢܘܩܙܐ ܠܠܥܠ ܠܠܬܚܬ ܐܘ بغير شكل، ܘܐܢ ܢܘܩܙܐ ܚܕ ܚܝܐ دائما ܟܡܝܣܡ. ܘܐܬܝܢܐ ܠܘ ܩܪܝܢܐ، ܐܬܡܠ ܡܕܘܠܢ ܬܠܬܐ ܕܦܐ ܕܘ ܩܪܝܢܐ، ܐܕܝܘܡ ܡܣܬܢܐ ܓܡܝܕܝܢܐ ܬܠܬܐ ܕܦܐ ܐܚܪܢܐ، ܝܘܠܦܝܢܐ ܐܘ ܡܡܠܠܐ، ܝܘܠܦܝܢܐ ܐܘ ܩܪܝܢܐ، ܘܝܘܠܦܝܢܐ ܠܣܬܢ ܡܓܪܒܝܢܐ، ܝܥܢܝ ܐܘ ܟܬܒܢܐ ولو ܦܬܓܡܐ ܦܫܝܛܐ ܝܢܐ، ܒܣ ܟܡܠܦܝܠܢ ܠܐ ܒܣ ܩܪܝܐ ܘܟܬܒܬܐ، ܐܠܐ ܟܡܠܦܝܠܢ ܡܡܠܠܐ. غربة ܓܡܦܨܚܢܐ، ܝܥܢܝ ܕܡܓܪܒܝܢܐ ܕܝܘܠܦܝܢܐ ܐܘ ܡܡܠܠܐ ܕܘ ܟܬܒܢܝܐ. ܐܬ ܡܠܡܕܘ ܠܢ ܐܗܐ ܗܪܓܐ ܩܡܘܝܐ ܘܡܠܦܘ ܠܥܡ ܡܘ ܝܘܠܘܦܘ. ܐܬ ܡܠܡܕܘ ܠܢ ܐܝ ܕܦܘ ܩܡܝܬܘ ܕܘ ܝܘܠܘܦܘ ܝܠܕܘ ܥܡ ܡܘ ܡܠܦܘܢܘ، ܠܡܟܡܐ ܘܠܢ ܡܠܢ ܟܠ ܝܘܡܘ ܬܠܘܬܘ. ܟܡܕܘܡܝܢܐ ܕܥܡ ܡܘ ܡܠܦܘܢܘ ܝܠܕܐ، ܟܘܡܙܐ ܠܘܬ ܐܣܬܘ. ܐܬ ܡܢܡܪܠܢ ܐܣܬܘ ܐܝ ܡܥܢܝܕܗ، ܐܣܬܘ ܝܥܢܝ ܫܘܪܘ. ܐܘ ܣܓܝܐܢܘܝܐ ܕܐܣܬܘ ܡܢܡܪܠܢ ܐܣܐ، ܫܘܪܘ، ܫܘܪܐ، ܐܣܬܘ، ܐܣܐ. ܐܘܙܠܢܘ ܠܘܬ ܐܣܬܘ. ܣܡܘܟ ܥܠ ܐܣܬܘ، ܣܘܡܟܢܘ ܥܠ ܐܣܬܘ. ܣܡܘܟ ܥܠ ܐܣܬܘ ܡܢܝ ܝܘ ܡܥܢܝܕܐ؟ ܝܥܢܝ ܣܢܕ ܪܘܚܘܟ ܥܠ ܐܘ ܫܘܪܘ، ܥܠ ܐܘ ܣܝܘܓܘ، ܥܠ ܐܣܬܘ. ܣܘܡܟܢܘ ܥܠ ܐܣܬܘ، ܟܣܘܢܕܢܘ ܪܘܚܝ ܥܠ ܐܘ ܫܘܪܘ. ܐܝܟܘ ܐܝܬ ܐܘ ܢܘܗܪܘ؟ ܗܘ ܢܘܗܪܘ. ܟܘܡܪ ܐܝܟܘ ܝܘ ܐܘ ܢܘܗܪܘ، ܐܝܟܘ ܝܘ ܐܘ ܒܗܪܘ؟ ܟܘܡܪ ܗܘ ܢܘܗܪܘ، ܟܠܝܗܝ ܝܘ ܐܘ ܒܗܪܘ. ܙܠ ܦܬܚ ܠܢܘܗܪܘ، ܠܒܗܪܘ. ܐܘܙܠܢܘ ܦܘܬܚܢܘ ܠܢܘܗܪܘ. ܟܘܡܪ ܙܘܟ ܦܬܚ ܠܘ ܒܗܪܘ، ܠܘ ܢܘܗܪܘ. ܐܘ ܬܠܡܝܕܘ ܟܘܡܪ ܓܙܝܢܘ ܦܘܬܚܢܘ ܠܘ ܢܘܗܪܘ، ܠܘ ܒܗܪܘ. ܐܢܗܪ ܠܡܦܝܕܘ. ܟܘܡܪ ܡܢܗܪ، ܡܩܬ، ܡܕܠܩ، ܠܡܦܝܕܘ، ܠܡܦܝܕܘ ܕܟܬ ܝܘ ܒܗܪܘ. ܟܚܙܝܢܐ ܗܪܟܐ ܐܝ ܨܘܪܬܝܕܗ ܘܠܡܦܝܕܘ ܗܢܘ ܝܘ، ܒܣ ܐܕܝܘܡ ܐܢܐ ܩܕܡܝܢܐ ܠܡܦܝܕܘ ܥܠ ܐܘ ܒܗܪܘ ܟܡܝܢܐ. ܡܢܗܪܢܘ ܠܡܦܝܕܘ، ܡܢܗܪܢܘ ܐܘ ܒܗܪܘ. ܐܘ ܕܪܒܐ ܕܡܝܢܐ ܐܢܗܪ، ܟܕܡܢܘ ܠܚܐ، ܐܢܗܪ ܠܡܦܝܕܘ، ܐܢܗܪ ܠܒܗܪܘ، ܝܥܢܝ ܡܩܬ ܐܘ ܒܗܪܘ. ܟܡܝܢܐ ܒܘ ܟܬܘܒܢܘ ܐܢܗܪ، ܐܘ ܐܕܠܩ ܠܢܘܗܪܘ. ܐܕܠܩ، ܡܩܬ، ܡܛܦܝ ܡܢܝܘ، ܐܕܥܟ. ܐܕܠܩ، ܡܩܬ، ܐܘ ܐܢܗܪ، ܘܡܛܦܝ، ܣܟܘܪ، ܐܘ ܐܕܥܟ. ܗܪܟܐ ܝܘܠܘܦܘ ܡܘ ܟܘܡܪ؟ ܡܕܠܩܢܘ ܠܢܘܗܪܘ. ܐܕܥܟ ܠܢܘܗܪܘ، ܡܛܦܝ ܐܘ ܒܗܪܘ، ܡܕܥܟܢܘ ܠܢܘܗܪܘ، ܡܛܦܝܢܘ ܐܘ ܒܗܪܘ. ܙܠ ܠܘܬ ܟܘܪܣܝܘ، ܙܝܠ، ܦܘܩܕܘܢܘ، ܙܘܟ، ܣܘ ܟܘܪܣܝ. ܐܘܙܠܢܘ ܠܘܬ ܟܘܪܣܝܘ، ܙܠ ܦܘܩܕܘܢܘ، ܐܘܙܠܢܘ ܡܢܝܘ؟ ܙܒܢܘ ܕܩܘܝܡ، ܐܘܥܕܘ. ܙܠ ܠܘܬ ܟܘܪܣܝܘ، ܟܘܪܣܝܘ ܚܕܘܢܘܝܘ. ܡܢܝܘ ܣܓܝܐܢܘܝܐ ܕܟܘܪܣܝܘ؟ ܟܘܪܣܘܬܘ. ܬܘܕܝ ܝܠܕܐ، ܠܘ ܡܕܐ ܡܠܦܘܢܘ. ܬܘܕܝ ܝܠܕܐ، ܬܘܕܝ ܝܘܠܘܦܘ ܝܠܕܐ، ܟܘܡܪ ܝܠܕܐ، ܟܘܡܪ ܠܘ ܡܕܐ ܡܠܦܘܢܘ. ܦܘܫ ܒܫܠܘܡܘ ܝܠܕܐ، ܙܠ ܒܫܠܘܡܘ ܡܠܦܘܢܘ. ܦܘܫ ܒܫܠܘܡܘ، ܦܘܩܕܘܢܘ، ܙܠ ܒܫܠܘܡܘ ܡܠܦܘܢܘ. ܟܠܢ ܫܘܠܐ. ܡܚܘܬܝ ܠܢ ܠܘ ܓܠܒܐ ܟܚܘܝܪܢܘ، ܒܣ ܟܬܠܢ ܫܘܠܐ. ܡܢܝ ܕܐ ܫܘܠܐ؟ ܡܠܦܘܢܘ. ܐܝܢ، ܡܠܦܘܢܘ ܥܝܣܐ ܕܡܝܪ ܡܢ ܒܝܢܐ، ܟܘܡܪ ܡܠܦܘܢܘ ܐܒܪܗܡ ܟܘܬܠܒܘܠܝ، ܗܘܟܐ ܘܡܪܘ، ܬܒܝ ܗܢܘ ܐܘ ܪܢܝܝܕܐ ܝܚܢܐ ܟܠܘܙܡ ܠܟܠ ܪܢܝܘ ܕܡܩܒܠܝܢܐ، ܒܣ ܣܝܢܐ ܩܕ ܒܪ ܥܘܒܪܘܝܘ ܣܢܐ ܕܘܡܪ ܗܘܟܐ ܝܘ، ܟܡܢܘ، ܝܥܢܝ، ܟܠ ܚܕ ܟܬܠܗ ܐܘ ܪܢܝܝܕܐ، ܟܬܠܢ ܐܝܩܘܪܘ ܠܟܠ ܪܢܝܘ، ܐܘܢܘ ܣܡܘܠܝ ܟܬܘܒܘ ܕܘ ܓܪܡܬܝܟ، ܡܢܬܝܢܘ ܐܘ ܪܢܝܐ، ܘܡܢܘ ܦܠܢ ܚܕ ܗܘܟܐ ܟܘܡܪ، ܦܠܢ ܚܕ ܗܘܟܐ ܟܘܡܪ، ܦܠܢ ܚܕ ܡܢܒܘܬܘ ܟܘܡܪ، ܐܘܢܘ ܗܘܟܐ ܟܘܡܪܢܘ، ܘܟܡܚܬܢܘ ܐܘ ܪܢܝܐ ܕܟܠܗ، ܘܒܝ ܚܪܝܬܘ ܐܘ ܐܢܣܢ ܠܡܢ ܩܘܢܐ ܗܘܟܐ ܚܟܣܘܝܘ. ܘܟܬܘܒܢܘ ܥܡ ܚܒܘܠ ܒܫܪܘ ܠܐ ܦܐܫ ܓܠܒܐ ܡܘ ܟܬܘܒܢܘ، ܐܘܢܘ ܒܣ ܟܬܠܝ ܬܪܝ ܟܬܘܒ̈ܐ ܗܪܟܐ، ܡܢ ܐܟܐ ܟܬܘܒܢܘ ܒܝ ܦܛܪܝܪܟܘܬܘ ܡܩܦܠܝ، ܘܠܐ ܟܘܕܥܢ ܐܝܟܘ ܟܝܒܐ ܚܕ ܡܩܦܠܐ، ܚܕ ܩܘܕܪ ܡܩܦܠܐ، ܝܥܢܝ ܡܘܦܨܚܢ ܩܬܢ ܢܘܣܚܐ ܣܬܢܐ. ܐܘܟܝ. ܒܝ internet site ܕܝ ܦܛܪܝܪܟܘܬܘ، ܗܘܓܘܝܐ ܣܘܪܝܘܝܐ، ܡܨܘܪܘܝܘ ܟܬܘܒܢܘ ܚܕܘܒܐ، ܟܝܒܐ ܚܘܙܐ ܟܘܬܘ ܣܘܠܘܩܘ ܡܠܦܘܢܘ ܐܒܪܗܡ ܢܘܪܘ، ܟܝܒܐ ܬܡܘ ܕܛܒܥ ܠܗ ܘܕܡܘܦܩ ܠܗ. ܕܪܘܫܘ ܘܡܡܠܘ ܕܬܪܝ. ܫܡܝܪܡ ܐܝܢ ܡܠܦܘܢܘ، ܝܠܕܐ ܗܘܐ ܡܩܡ ܐܦܪܝܡ ܗܘܐ ܒܘ ܕܟܪܘܢܘܝܘ، ܝܥܢܝ ܚܕܝ ܕܪܒܘ ܚܕ ܟܡܫܓܠ ܥܡ ܥܠܝܡܘ، ܥܘܕܘ ܟܡܫܓܠܝܢܐ ܒܘ ܢܩܒܬܘܢܘܝܘ، ܝܥܢܝ ܥܡ ܥܠܝܡܬܘ. ܫܡܝܪܡ ܐܝܢ ܡܠܦܘܢܘ. ܚܙܘ ܗܪܟܐ ܒܘ ܕܟܪܘܢܘ ܟܡܢܐ ܩܘܡ، ܗܪܟܐ ܩܘܡܝܢ، ܡܟܡܘ، ܩܘܝܡܘܢܘ، ܬܘܝܢ ܠܗܘܪܟܘ، ܬܟ ܠܗܪܟܐ. ܐܘܬܝܘܢܘ ܠܗܘܪܟܘ، ܟܕܘܬܝܘܢܘ ܠܗܪܟܐ، ܙܠܝܢ ܠܘܬ ܬܪܥܘ، ܐܘܙܘܢܘ ܠܘܬ ܬܪܥܘ، ܦܬܚܝܢ ܠܬܪܥܘ، ܦܘܬܚܘܢܘ ܠܬܪܥܘ، ܦܘܩܝܢ ܠܒܬܪ، ܢܦܩܘܢܘ ܠܒܬܪ. ܩܘܫܝܢ ܠܬܪܥܘ، ܢܘܩܫܘܢܘ ܠܬܪܥܘ. ܬܘ ܒܦܬܚܝܢ ܠܬܪܥܘ، ܟܘܡܢܩܚ ܪܝܬܘ ܦܬܚ ܠܬܪܥܘ، ܬܘ ܒܢܩܚ ܪܝܬܘ. ܬܘ ܒܦܘܬܚܘܢܘ ܠܬܪܥܘ، ܢܩܚ ܪܝܬܘ ܒܦܘܬܚܘܢܘ ܠܬܪܥܘ. ܥܘܠܝܢ ܠܓܘ، ܥܒܪ ܠܘܓܠ، ܥܘܠܘܢܘ ܠܓܘ، ܥܘܠܝܢ ܦܘܩܕܘܢܘ، ܥܘܠܘܢܘ ܙܒܢܘ ܕܩܘܝܡ، ܒܥܘܒܪܘܢܘ ܠܘܓܠ. ܣܟܘܪܝܢ ܠܬܪܥܘ، ܣܟܪܘ ܬܪܥܘ، ܣܘܟܪܘܢܘ ܠܬܪܥܘ، ܣܘܟܪܘܢܘ ܠܬܪܥܘ. ܬܘ ܒܬܘܝܢ ܠܗܘܪܟܘ، ܢܩܚ ܪܝܬܘ ܬܘܟ ܠܐܪܟܐ. ܬܘ ܒܘܬܝܘܢܘ ܠܗܘܪܟܘ، ܒܕܘܬܝܘܢܘ ܢܩܚ ܪܝܬܘ ܠܐܪܟܐ. ܙܠܝܢ ܠܬܡܘܢ، ܙܟ ܦܘܩܕܘܢܘ، ܙܟ ܠܬܡܘ. ܐܘܙܘܢܘ ܠܬܡܘܢ، ܙܒܢܘ ܕܩܘܝܡ ܓܙܝܢܘ ܠܬܡܘ. ܙܠܝܢ ܠܘܬ ܐܝܠܐ، ܙܟ ܓܒ ܥܠܝܡܬܘ ܬܠܝܬܘ ܕܟܬܝܘ ܫܡܐ ܐܝܠܐ. ܐܘܙܘܢܘ ܠܘܬ ܐܝܠܐ. ܙܠܝܢ ܠܘܬ ܟܘܬܘ، ܙܟܝܘ ܠܝ ܟܘܬܘ، ܠܘ شباك. ܐܘܙܘܢܘ ܠܘܬ ܟܘܬܘ، ܓܙܝܢܘ ܠܝ ܟܘܬܘ. ܦܬܚܝܢ ܠܟܘܬܘ، ܦܬܚܝ ܟܘܬܘ، ܦܬܚܘ شباك. ܦܘܬܚܘܢܘ ܠܟܘܬܘ. ܣܟܘܪܝܢ ܠܟܘܬܘ، ܣܘܟܪܘܢܘ ܠܟܘܬܘ. ܣܟܪ ܐܝ ܟܘܬܘ، ܣܟܪܘ شباك، ܓܘ ܣܘܟܪܘܢܘ ܠܝ ܟܘܬܘ، ܠܘ شباك. ܙܠܝܢ ܠܘܬ ܟܘܪܣܝܘ، ܙܟ ܣܘ كرسي، ܐܘܙܘܢܘ ܠܘܬ ܟܘܪܣܝܘ، ܓܙܝܢܘ ܣܘ كرسي. ܟܘܪܣܝܘ، ܡܢ ܡܠܢ ܐܘ ܣܓܝܘܢܘ ܝܕܥ، ܟܘܪܣܘܬܘ. ܬܒܝܢ ܥܠ ܟܘܪܣܝܘ، ܝܬܒ ܥܠ ܐܘ كرسي. ܝܘܬܒܘܢܘ ܥܠ ܟܘܪܣܝܘ، ܓܝܘܬܒܘܢܘ ܥܠ ܐܘ كرسي. ܬܘܕܝ ܫܡܝܪܡ، ܠܘ ܡܕܐ ܡܠܦܘܢܘ. ܦܘܫܝܢ ܒܫܠܘܡܘ، ܫܡܝܪܡ ܙܠ ܒܫܠܘܡܘ ܡܠܦܘܢܘ. ܡܬܡ ܠܢ ܐܘ ܩܪܝܘܢܘ، ܢܩܚ ܪܝܬܘ ܐܘܢܘ ܘܐܫܥܝܘ. ܕܥܘܪܝܬܘ ܠܝ ܕܦܘ ܕ8 ܠܕ5، ܚܨܠܝܢ ܡܨܪܝܘܢ ܒܚܕܘܕܐ. ܐܬ ܝܠܕܐ. ܝܢ ܡܠܦܘܢܘ. ܩܪܘܒ ܠܗܘܪܟܘ. ܩܘܪܒܢܘ ܠܗܘܪܟܘ. ܐܪܚܩ ܡܢ ܗܘܪܟܘ. ܡܪܚܩܢܘ ܡܢ ܗܘܪܟܘ. ܐܝܟܘ ܝܬܘ ܫܘܪܘ ܐܣܬܘ. ܗܘ ܫܘܪܘ ܐܣܬܘ. ܚܘܪ ܒܬܛܠܝܠܘ. ܚܘܝܪܢܘ ܒܬܛܠܝܠܘ. ܐܝܟܘ ܝܬܘ ܬܛܠܝܠܘ. ܗܘ ܬܛܠܝܠܘ. ܐܝܟܘ ܝܬܐ ܫܡܝܘ. ܗܘ ܫܡܝܘ. ܚܘܪ ܒܫܡܝܘ. ܚܘܝܪܢܘ ܒܫܡܝܘ. ܚܘܪ ܒܟܘܬܘ. ܚܘܝܪܢܘ ܒܟܘܬܘ. ܚܘܪ ܒܐܪܥܘ. ܚܘܝܪܢܘ ܒܐܪܥܘ. ܥܘܕܘ ܘܗܪܓܘ ܕܡܨܘܐ ܠܢ ܐܕܝܘܡܐ. ܙܠ ܠܘܬ ܐܣܬܘ. ܐܘܙܠܢܘ ܠܘܬ ܐܣܬܘ. ܣܡܘܟ ܥܠ ܐܣܬܘ. ܣܘܡܟܢܘ ܥܠ ܐܣܬܘ. ܐܝܟܘ ܝܬܘ ܢܘܗܪܘ. ܗܘ ܢܘܗܪܘ. ܙܠ ܦܬܚ ܠܢܘܗܪܘ ܠܒܗܪܘ. ܐܘܙܠܢܘ ܦܘܬܚܢܘ ܠܢܘܗܪܘ ܠܒܗܪܘ. ܐܢܗܪ ܠܡܦܝܕܘ. ܡܢܗܪܢܘ ܠܡܦܝܕܘ. ܐܘ ܐܕܠܩ ܠܢܘܗܪܘ. ܡܕܠܩܢܘ ܠܢܘܗܪܘ. ܐܕܥܟ ܠܢܘܗܪܘ. ܡܕܥܟܢܘ ܠܢܘܗܪܘ. ܙܠ ܠܘܬ ܟܘܪܣܝܘ. ܐܘܙܠܢܘ ܠܘܬ ܟܘܪܣܝܘ. ܬܘܕܝ ܝܠܕܐ. ܠܘ ܡܕܐ ܡܠܦܘܢܘ. ܦܘܫ ܒܫܠܘܡܘ ܝܠܕܐ. ܙܠ ܒܫܠܘܡܘ ܡܠܦܘܢܘ. ܥܘܕܘ ܐܫܥܝܘ ܓܕܘܐ ܢܩܒܬܘܢܘܝܘ، ܘܫܓܠܝ ܝܕܥ ܚܕܐ ܥܠܝܡܘܬܘ ܓܕܘܐ ܥܘܕܘ ܐܫܥܝܘ. ܫܡܝܪܡ. ܝܢ ܡܠܦܘܢܘ. ܩܘܡܝܢ. ܩܘܝܡܘܢܘ. ܬܘܝܢ ܠܗܘܪܟܘ. ܐܘܬܝܘܢܘ ܠܗܘܪܟܘ. ܙܠܝܢ ܠܘܬ ܬܪܥܘ. ܐܘܙܘܢܘ ܠܘܬ ܬܪܥܘ. ܦܬܚܝܢ ܠܬܪܥܘ. ܦܘܬܚܘܢܘ ܠܬܪܥܘ. ܦܘܩܝܢ ܠܒܬܪ. ܢܦܩܘܢܘ ܠܒܬܪ. ܩܘܫܝܢ ܠܬܪܥܘ. ܢܘܩܫܘܢܘ ܠܬܪܥܘ. ܬܘ ܒܦܬܚܝܢ ܠܬܪܥܘ. ܬܘ ܒܦܘܬܚܘܢܘ ܠܬܪܥܘ. ܥܘܠܝܢ ܠܓܘ. ܥܘܠܘܢܘ ܠܓܘ. ܣܟܘܪܝܢ ܠܬܪܥܘ. ܣܘܟܪܘܢܘ ܠܬܪܥܘ. ܘܕܦܘ ܚܪܘܝܐ ܕ18. ܬܘ ܒܬܘܝܢ ܠܗܘܪܟܘ. ܬܘ ܒܐܘܬܝܘܢܘ ܠܗܘܪܟܘ. ܙܠܝܢ ܠܬܡܘܢ. ܐܘܙܘܢܘ ܠܬܡܘܢ. ܙܠܝܢ ܠܘܬ ܐܝܠܐ. ܐܘܙܘܢܘ ܠܘܬ ܐܝܠܐ. ܙܠܝܢ ܠܘܬ ܟܘܬܘ. ܐܘܙܘܢܘ ܠܘܬ ܟܘܬܘ. ܦܬܚܝܢ ܠܟܘܬܘ. ܦܘܬܚܘܢܘ ܠܟܘܬܘ. ܣܟܘܪܝܢ ܠܟܘܬܘ. ܣܘܟܪܘܢܘ ܠܟܘܬܘ. ܙܠܝܢ ܠܘܬ ܟܘܪܣܝܘ. ܐܘܙܘܢܘ ܠܘܬ ܟܘܪܣܝܘ. ܬܒܝܢ ܥܠ ܟܘܪܣܝܘ. ܝܘܬܒܘܢܘ ܥܠ ܟܘܪܣܝܘ. ܬܘܕܝ ܫܡܝܪܡ. ܠܘ ܡܕܐ ܡܠܦܘܢܘ. ܦܘܫܝܢ ܒܫܠܘܡܘ. ܙܠ ܒܫܠܘܡܘ ܡܠܦܘܢܘ. ܬܘܕܝ ܣܓܝ، ܐܠܗܘ ܡܩܒܠܟܘ، ܘܬܘܕܝ ܠܚܙܘܝܐ ܐܝܟܘ ܕܟܬܬܘ، ܕܐܠܗܘ ܕܨܘܒܐ ܠܝܘܡܐ ܕܬܪܝ، ܗܪܓܘ ܚܬܘ ܒܘ ܛܘܪܘܣ ܡܡܠܘ، ܘܗܪܓܘ ܚܬܘ ܒܘ ܩܪܝܘܢܘ، ܒܘ ܥܘܝܕܐ ܟܬܟܘ ܫܘܠܐ ܒܘ ܛܘܪܘܣ ܡܡܠܘ ܐܘ ܩܪܝܘܢܐ، ܓܡܦܨܚܢܘ ܕܡܫܝܪܝܬܘ ܠܝ ܟܡܬܝܩܢܘ، ܘܐܫܥܝܘ ܘܨܡܘܐܝܠ ܟܡܝܠܝ، ܟܬܠܢ ܫܘܠܐ ܐܚܪܢܐ، ܚܙܝܢܘ ܘܡܘܦܩܢܘ ܐܘ ܫܘܠܘ ܡܢܝܘ. ܡܢܝܘ؟ ܡܠܦܢܐ ܥܝܣܐ ܟܡ ܫܐܠ ܟܐܡܪ، ܐܘ ܡܝܕܐ ܕܘܐ ܫܐܠ ܕܟܣܝܡ ܒܣ ܙܘܥܐ ܕܣܡܐ. ܡܠܦܢܐ ܐܒܪܗܡ ܗܘܟܐ ܣܝܡܐ ܐܘ ܗܪܓܐ، ܕܐܠܗܐ ܕܨܒܐ ܐܘ ܗܪܓܐ ܕܐܬܐ ܗܘܟܐ ܟܣܝܡܝܢܐ. ܬܘܕܝ ܡܠܦܢܐ، ܬܘܕܝ ܠܚܙܝܐ، ܬܘܕܝ ܠܫܡܘܥܐ، ܛܠܒܢܐ ܡܢ ܐܠܗܐ ܐܘ ܗܪܓܢܐ ܕܗܘܐ ܠܘ ܝܘܬܪܢܐ ܝܘܠܦܢܝܐ ܕܘ ܠܫܢܝܕܢ ܘܕܘ ܬܘܪܨ ܡܡܠܠܐ. ܬܘܕܝ ܘܐܠܗܐ ܡܩܒܠܟܘ ܘܫܒܬܐ ܒܪܝܟܬܐ ܘܚܫܒܐ ܒܪܝܟܐ ܘܥܐܕܐ ܕܡܪܝ ܬܐܘܡܐ ܐܕܝܘܡܐ ܗܘܐ ܒܪܝܟܐ ܥܠ ܟܠܝܟܘ. ܬܘܕܝ.